ܡܩܪܘܒܐ ܝܘܚ ܩܬܘܟܘܢ ܠܚܘܪܙܐ ܕܣܦܪܝܘܬܐ ܐܬܘܪܝܬܐ. ܐܗܐ ܚܘܪܙܐ ܟܐ ܡܝܬܚ ܠܗ ܟܠ ܫܒܘܥܐ ܩܐ ܒܢܝ̈ ܐܘܡܬܢ ܘܪ̈ܚܡܢ ܡܘܚܒ̈ܐ ܕܫܡܥܝ ܗܘ ܡܢܕܝ ܕܟܐ ܚܙܚ ܠܗ ܐܢܢܩܝܐ ܓܘ ܙܒܢܐ ܕܚܝܘܬܢ، ܕܝܠܢܐܝܬ ܓܘ ܫܒܝܠܐ ܣܦܪܝܐ. ܕܘܙܘܬܐ ܐܚܢܢ ܟܐ ܓܪܒܚ، ܐܝܟ ܕܒܚܙܝܐ ܝܘܚ، ܐܝܟ ܕܡܨܝܬܢ، ܐܝܟ ܕܬܚܡܢܝܬܢ، ܐܝܟ ܕܐܢܢܩܝܘܬܐ ܕܒܚܙܝܐ ܝܘܚ، ܕܝܠܢܐܝܬ ܓܘ ܥܡܐ ܐܬܘܪܝܐ، ܣܢܝܩܘܝܬ̈ܐ ܕܐܝܬܠܢ ܓܘ ܫܒܝܠܐ ܣܦܪܝܐ، ܓܘ ܚܘܪܙܐ ܣܦܪܝܐ، ܓܘ ܕܐܗܐ ܠܫܢܢ ܐܬܘܪܝܐ، ܕܐܟܝ ܢܛܪܚ ܠܗ، ܕܐܟܝ ܚܡܚ ܠܗ، ܕܐܟܝ ܦܐܫ ܬܘܓܒܪܐ ܘܕܐܟܝ ܦܐܫ ܓܘܪܘܣܐ ܠܩܕܡܐ. ܟܐ ܬܚܡܢܚ ܪܒܐ ܐܢܢܩܝܘܬܐ، ܬܪܘܨܘܬܐ ܐܚܢܢ، ܠܐ ܐܚܟܝ ܐܢܐ ܒܓܢܝ، ܐܝܢܐ ܟܐ ܚܙܢ ܚܕܟܡܐ ܒܢܘܢ̈ܐ ܛܢܢ̈ܐ ܕܐܘܡܬܢ ܟܐ ܗܘܝ ܬܚܡܘܢܐ ܕܐܟܝ ܢܛܪܚ ܠܗ ܐܗܐ ܠܫܢܢ ܡܢ ܬܠܩܐ. ܣܒܒ ܐܬܪܐ ܠܝܬܠܢ. ܦܝܫܐ ܝܘܚ ܡܘܙܘܙܐ ܡܢ ܐܬܪ̈ܘܬܢ، ܦܝܫܐ ܝܘܚ ܒܘܪܒܙܐ ܓܘ ܕܐܗܐ ܕܘܢܝܐ. ܘܓܪܓ ܡܫܟܚܚ ܚܕܐ ܐܘܪܚܐ. ܐܚܢܢ، ܐܗܐ case ܐܚܟܝ ܝܠܗ ܚܕ unique case ܝܠܗ، ܚܕ ܐܗܘܠ ܝܠܗ، ܚܕ ܐܝܟܢܝܘܬܐ ܝܠܗ ܩܕ ܓܘ ܟܠ ܡܠܬ ܠܝܬ ܗܕܟܐ ܡܢܕܝ. ܐܚܟܝ ܐܚܢܢ ܝܘܚ ممكن ܚܕܟܡܐ ܡܠܬ̈ܐ ܙܥܘܪ̈ܐ، ܕܗܫ ܐܘܦ ܐܢܝ ܥܕܢܐ ܝܗܘܐ ܐܡܘܬ̈ܐ ܦܝܫܐ ܝܕܝܥܐ، ܐܘܦ ܐܢܝ ܚܕܟܡܐ ܡܢܝܗܝ ܢܦܝܠܐ ܝܢܐ ܒܘܫ ܚܪܒܐ ܡܢܢ، ܚܕܟܡܐ ܡܢܝܗܝ ܒܘܫ ܨܦܝܝ ܝܢܐ ܡܢܢ. ܐܢܝ ܡܕܪܘܙܐ ܝܢܐ ܚܝ̈ܐ، ܐܝܬ ܚܕܟܡܐ ܐܚܪ̈ܢܐ ܓܪܘܒܐ ܝܢܐ ܡܕܪܙܝ ܚܝ̈ܐ، ܐܘܦ ܐܚܢܢ ܓܪܘܒܐ ܝܘܚ ܡܕܪܙܚ ܠܚܝ̈ܢ، ܠܚܝܘܬܢ، ܕܡܨܚ ܚܝܘܬܢ ܫܘܬܦܝܬܐ، ܚܝܘܬܢ ܡܪܕܘܬܢܝܬܐ، ܚܝܘܬܢ ܦܘܠܝܛܝܩܝܬܐ، ܚܝܘܬܢ، ܟܠ ܐܢܢܩܝܘܬܐ ܕܐܝܬܢ ܐܝܟ ܒܪܢܫܐ، ܐܝܟ ܚܕܐ ܐܘܡܬܐ، ܕܡܨܚ ܒܕܐܢܝ ܣܛܘܟܣ̈ܐ، ܒܕܐܢܝ ܐܘܪ̈ܚܬܐ ܕܝܢܐ ܐܝܟ cohesive power، ܝܢܐ ܚܕ ܚܝܠܐ، ܚܕ ܚܝܠܐ ܡܩܘܝܢܐ ܩܐ ܚܕܐ ܐܘܡܬܐ ܕܟܠܝܐ ܠܐܩܠܗ، ܚܡܝܐ ܟܠ ܐܢܢܩܝ ܕܓܘ ܚܕ ܥܡܐ. ܚܝܐ، ܬܓܒܪܐ ܠܬܪܒܝܬܗ، ܬܓܒܪܐ ܠܠܫܢܐ، ܠܣܦܪܝܘܬܐ، ܠܬܫܥܝܬܐ، ܡܚܝܐ ܠܬܫܥܝܬܗ، ܘܕܝܠܢܐܝܬ ܐܗܐ ܬܫܥܝܬܐ ܐܬܘܪܝܬܐ ܡܗܝܪܬܐ، ܥܬܝܩܬܐ، ܩܕܝܡܝܬܐ، ܒܥܕܢܐ ܕܐܡܦܪܛܘܪܘܬܗ، ܐܚܢܢ ܗܡܫܐ ܟܐ ܫܬܒܗܪܚ ܕܐܗܐ ܬܟܠܐ ܕܚܕܟܐ ܡܬܚ ܗܘܐ ܐܢܢܩܝܘܬܐ ܠܕܐܗܐ، ܕܪܚ ܗܘܐ، ܝܬܒܚ ܗܘܐ ܐܝܟ ܟܐ ܬܢܝ ܗܘܐ ܩܕܡܝܬܐ ܐܒܗ̈ܬܢ ܝܬܒܝ ܗܘܐ، ܬܢܝ ܗܘܐ ܩܬܢ ألف ليلة وليلة ܟܐ ܬܢܝ ܗܘܐ ܩܨܬ̈ܐ، ܐܠܦܐ ܠܝܠܘ̈ܬܐ ܘܠܝܠܘ̈ܬܐ، ܝܥܢܝ 1000 Nights and Nights، ܐܢܝ ܠܫܢܐ ܕEnglish ܐܝܬܢ ܟܬܒܐ ܦܝܫܐ ܬܘܪܓܡܐ، ܐܢܝ ܩܐ ܝܠ̈ܐ ܙܥܘܪ̈ܐ. ܐܕܝܘܡ ܒܚܙܝܐ ܝܬܘܢ ܐܗܘܠ ܟܡܐ ܫܘܚܠܦܬܐ ܝܠܗ، ܐܕܝܘܡ computers ܝܢܐ، internet ܝܢܐ، ܐܒܗ̈ܐ ܪܘܦܐ ܝܢܐ ܐܝܕܐ. ܐܝܢܐ ܪܒܐ ܐܢܢܩܝܬܐ ܝܗܘܐ، ܐܘܚܟܐ ܝܗܘܐ ܒܣܡܬܐ ܩܬܢ ܐܝܡܢ ܕܫܡܥܚ ܗܘܐ ܠܗܘܢ ܐܢܝ ܗܩܝܬ̈ܐ، ܐܝܢܐ ܝܗܘܐ ܐܝܬܝܩܘܢܝܐ، ܝܗܘܐ ܪܒܐ ܡܒܣܡܢ̈ܐ، ܐܝܬ ܚܘܡܝܚ ܗܘܐ ܬܪܒܝܬܢ، ܟܠ ܓܘܐ ܗܘܐ ܬܪܒܝܬܢ، ܡܚܙܚ ܗܘܐ ܬܪܒܝܬܢ، ܡܚܙܚ ܗܘܐ ܒܛܘܠܝܬ̈ܐ، ܒܙܡܪ̈ܝܬܐ، ܒܡܘܫܚܬ̈ܐ، ܬܪܒܝܬܢ ܟܐ ܦܝܫܚ ܗܘܐ، ܟܐ ܢܛܪܚ ܗܘܐ ܠܗ ܓܘ ܥܕܬܢ، ܓܘ ܫܘܬܦܘܝܬܢ، ܟܠ ܐܝܟܐ. ܘܐܚܢܢ ܡܢܕܪܫ ܡܨܚ ܥܒܕܚ ܠܗ ܐܗܐ ܫܘܠܐ. ܘܬܐ ܓܘܪ̈ܐ، ܐܕܝܘܡ ܐܝܟ ܬܢܝ super powers، ܐܢܝ ܪܒܐ ܓܢܝܗܝ ܗܘ ܡܢܕܝ ܟܐ ܥܒܕܝ ܠܗ، ܓܢܝܗܝ ܟܐ ܝܗܒܝ ܐܢܢܩܝܘܬܐ ܩܐ ܬܪܒܝܬܐ. ܐܚܢܢ ܐܕܝܘܡ ܒܚܙܝܐ ܝܘܚ ܠܐ ܝܠܗ ܐܢܢܩܝܬܐ، ܪܒܐ ܐܢܢܩܝܬܐ ܝܠܗ. ܕܐܟܝ ܡܚܙܚ ܠܒܫܝܬܢ ܩܕܝܡܝ̈ܐ، ܕܐܟܝ ܡܚܙܚ ܠܫܢܢ، ܟܬܒ̈ܢ ܥܬܝܩ̈ܐ ܒܠܫܢܐ ܥܬܝܩܐ، ܘܟܬܝܒܝܬܢ ܥܬܝܩ̈ܐ، ܘܪ̈ܡܙܐ ܥܬܝܩ̈ܐ، ܘܚܝܫܚ ܪܒܐ ܝܠܗ، ܝܥܢܝ، ܒܫܘܪܝܐ ܩܡ ܬܢܚ 6749 ܫܢ̈ܐ ܘܗܠ ܐܕܝܘܡ ܬܫܥܝܬܐ ܐܬܘܪܝܬܐ ܕܐܗܐ ܣܘܪܓܕܐ ܕܝܗܘܐ ܠܗ ܡܚܙܘܝܗ، ܡܥܢܝܘܗ ܝܠܗ ܕܘܙ ܝܠܗ، ܠܐ ܝܠܗ ܚܠܛܐ. ܚܕܟܡܐ ܡܣܚܘܪܐ ܝܢܐ ܒܕܐܗܐ ܬܫܥܝܬܐ. ܚܕܟܡܐ ܐܡܪܐ ܐܗܐ ܬܫܥܝܬܐ ܡܐܝܟܐ ܡܘܝܐ ܠܘܟܘܢ، ܐܗܐ ܣܝܩܘܡܐ ܡܐܝܟܐ ܡܘܝܐ ܠܘܟܘܢ. ܩܪܝ ܟܬܒ̈ܐ ܒܝܕܥܬ. ܐܝܬ ܟܬܒ̈ܐ ܠܫܢܐ ܐܬܘܪܝܐ. ممكن ܓܘ ܚܕܟܡܐ ܟܬܒ̈ܐ ܕܢܘܟܪ̈ܝܐ، ܠܫܢܐ ܕܐܢܓܠܝܣ ممكن ܡܫܟܚܝܬܘܢ ܠܗܘܢ، ܦܝܫܐ ܝܢܐ ܟܬܝܒ̈ܐ. ܦܝܫܐ ܝܢܐ ܟܬܝܒ̈ܐ ܒܕܐܢܝ Assyriologists، ܒܘܬ ܐܬܘܪ̈ܝܐ. ܗܕܟܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܡܘܚܒ̈ܝ ܛܥܚ ܒܠܒܚ، ܗܪ ܐܝܟ ܕܐܕܝܘܡ ܐܚܢܢ ܒܠܒܘܝܐ ܝܘܚ، ܐܗܐ ܫܘܠܐ ܐܚܢܢ ܥܒܕܚ ܩܬܘܟܘܢ، ܥܒܕܐ ܝܘܚ ܒܘܫ ܗܣܢܝ ܩܬܘܟܘܢ. ܐܢ ܐܚܢܢ ܠܐ ܗܡܙܡܚ، ܐܢ ܐܚܪ̈ܢܐ ܠܐ ܗܡܙܡܝ، ܗܠܒܬ ܐܕܝܘܡ ܐܚܢܢ ܠܐܟܐ ܓܘ ܩܢܛܪܘܢ ܣܦܪܝܘܬܐ ܕܒܝܬ ܢܗܪܝܢ، ܝܬܝܒܚ ܓܘ ܕܐܗܐ ܚܘܪܙܐ، ܓܘ ܕܐܗܐ ܣܥܬ، ܒܥܝܚ ܝܗܒܚ ܝܘܬܪܢܐ ܩܒܠܝܬܘܢ ܒܘܣܡܐ ܒܕܗܘ ܡܢܕܝ ܕܗܡܙܘܡܐ ܝܘܚ. ܣܒܒ ܐܗܐ ܫܘܠܐ ܕܟܠ ܚܕ ܐܬܘܪܝܐ ܝܠܗ. ܝܕܥ ܠܫܢܗ، ܩܪܐ ܠܫܢܗ، ܝܠܦ. ܐܝܢܐ ܪܒܐ ܒܫܡܐ ܝܘܢ ܩܕ ܝܡܬ̈ܐ، ܝܠܢ ܠܐ ܝܢܐ ܡܬܘܝܐ، ܣܗܡܐ ܙܘܕܐ ܕܝܠܢ ܠܐ ܝܢܐ ܡܬܘܝܐ ܐܝܩܪܐ. ܐܢܐ ܠܐ ܕܒܩܢ ܓܢܗܐ ܕܝܠܢ، ܓܢܗܐ ܕܓܢܢ ܝܠܗ. ܡܣܒܒ ܐܚܢܢ ܠܐ ܝܘܚ ܡܬܘܝܐ ܐܢܢܩܝܘܬܐ ܩܐ ܠܫܢܢ. ܐܢ ܡܓܕ ܝܕܥܚ ܗܘܐ ܟܡܐ ܐܢܢܩܝܬܐ ܝܠܗ، ܟܡܐ ܒܣܡܬܐ ܒܬ ܗܘܝܐ ܗܘܐ ܐܢ ܐܕܝܘܡ ܚܕ ܛܐܠܬܐ ܦܝܫܐ ܗܘܐ ܛܘܥܠܬܐ، ܡܓܕ ܐܢ ܡܢܕܝܢ̈ܐ ܐܢܢܩܝ̈ܐ ܕܐܘܡܬܢ ܬܘܡܡܬܐ ܝܠܗ. ܗܠܒܬ ܠܐ ܡܨܚ ܒܥܝܐ ܠܢ ܚܕ ܫܘܠܐ ܪܒܐ ܓܘܪܐ، ܡܣܪܦܐ ܓܘܪܐ ܒܥܝܐ ܠܢ ܩܕ ܡܬܚ ܠܗܘܢ ܗܘ art ܡܬܚ ܠܗ ܒܫܟܠܐ، ܡܬܚ ܠܗ ܒܚܙܝܐ ܝܬܘܢ ܓܘ telethon، ܡܝܩܪܐ ܣܪܓܘܢ ܝܘܢܢ ܡܘܬܒܐ ܐܢܝ ܣܬܘܢ̈ܐ، ܐܢܝ ܡܠܟ̈ܐ ܓܢܒܪ̈ܐ، ܐܢܝ ܨܝܕ̈ܐ ܐܬܘܪ̈ܝܐ، ܐܢܝ ܦܠܫ̈ܐ ܐܬܘܪ̈ܝܐ، ܡܘܬܒܐ ܝܗܘܐ ܒܫܟܠܐ، ܟܡܐ ܥܕܢܐ ܒܫܩܠܐ ܗܘܐ، ܟܡܐ ܡܚܙܘܝܐ ܝܘܚ ܗܘܐ، ܒܚܕܝܐ ܝܘܚ ܗܘܐ ܐܚܢܢ ܐܢܝ ܐܢܫ̈ܐ ܓܢܒܪ̈ܐ، ܐܢܝ ܦܠܫ̈ܐ ܓܢܒܪ̈ܐ، ܐܢܝ ܢܛܘܪ̈ܐ ܐܬܘܪ̈ܝܐ ܓܢܒܪ̈ܐ ܕܟܠܝܐ ܝܗܘܐ. ܚܕ ܐܘܡܬܢܝܐ ܟܐ ܫܬܒܗܪ ܚܙܐ ܠܗܘܢ، ܟܐ ܡܒܣܡ ܒܝܗ. ܐܢܐ ܒܚܙܝܐ ܝܘܢ ܗܘܐ ܓܘ museum، British Museum ܓܘ London، ܒܚܙܝܐ ܝܘܢ ܗܘܐ ܐܢܝ ܐܬܘܪ̈ܝܐ ܓܢܒܪ̈ܐ، ܐܢܝ ܢܛܘܪ̈ܐ ܐܬܘܪ̈ܝܐ ܦܝܫܐ ܡܘܬܒܐ ܬܡܐ، ܐܗܐ ܬܫܥܝܬܐ ܦܝܫܬܐ ܢܩܪܬܐ ܓܘ ܕܐܢܝ ܟܐܦ̈ܐ، ܐܡܪܚ ܗܘܐ ܬܟܠܐ ܕܐܗܐ ܡܢܕܝ ܦܐܫ ܗܘܐ ܡܘܚܙܝܐ ܩܐ ܡܠܬܢ، ܦܐܫ ܗܘܐ ܡܘܕܥܐ. ܒܘܬ ܕܐܗܐ ܐܚܢܢ ܝܬܝܒܚ ܠܐܟܐ ܥܒܕܚ ܐܗܐ ܫܘܠܐ ܩܬܘܟܘܢ. ܐܝܢܐ ܓܢܘܟܘܢ ܙܐ ܡܨܝܬܘܢ، ܟܬܒ̈ܐ ܡܠܝܐ ܝܢܐ، ܒܝܬ ܐܪ̈ܟܐ ܡܠܝܐ ܝܢܐ، ܒܟܬܒ̈ܐ ܡܠܝܐ ܝܢܐ ܡܢ ܬܫܥܝܬܐ ܐܬܘܪܝܬܐ ܬܘܪܓܡܬܐ ܒܠܫܢܐ ܕܐܢܓܠܝܣ. ܗܘ ܕܐܝܬ ܠܗ ܚܘܒܐ ܩܕ ܩܪܐ، ܝܕܥ ܒܘܬ ܬܫܥܝܬܐ ܕܡܠܬܗ، ܐܝܬ ܐܘܪ̈ܚܬܐ ܡܨܐ ܝܕܥ، ܘܩܒܠ ܝܘܬܪܢܐ ܡܢ ܕܗܘ ܡܢܕܝ ܕܐܚܢܢ ܐܕܝܘܡ ܗܡܙܘܡܐ ܝܘܚ ܠܐܟܐ. ܡܘܚܒ̈ܝ، ܪܒܐ ܐܢܢܩܝܬܐ ܝܠܗ. ܘܐܚܢܢ ܐܕܝܘܡ ܝܘܡܐ ܐܢܝ ܟܬܒ̈ܢ ܐܝܟ ܪܒܝ ܦܝܪܐ ܣܪܡܣ، ܐܝܟ ܐܡܝܪܢ ܣܦܪ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܟ ܪܒܝ ܘܝܠܝܡ ܕܢܝܐܝܠ، ܐܝܟ ܡܢܫܝ ܐܡܝܪܝ، ܐܝܟ ܪܒܝ ܫܡܫܐ ܕܘܝܕ، ܕܟܬܝܒܐ ܝܗܘܐ ܐܫܥܝܐ ܕܘܝܕ، ܟܬܝܒܐ ܝܠܗ ܐܢܝ ܬܫܥܝܬ̈ܐ ܕܐܬܘܪ̈ܝܐ، ܫܡܫܐ ܒܢܝܡܝܢ، ܫܡܫܐ ܓܝܘܪܓܝܣ ܒܢܝܡܝܢ ܕܐܫܝܬܐ، ܐܝܬܢ ܣܦܪ̈ܐ ܐܚܪ̈ܢܐ ܕܝܢܐ ܟܬܝܒܐ، ܗܠܒܬ ܠܐ ܡܨܚ ܟܠܗ ܡܬܚ ܠܗܘܢ ܒܪܝܙܐ. ܐܝܢܐ ܐܢܐ ܥܒܝܕܢ ܣܕܪܐ ܕܟܬܒ̈ܐ ܕܝܢܐ ܦܘܠܛܐ، ܐܬܘܪ̈ܝܐ ܟܬܒ̈ܐ ܣܦܪ̈ܐ ܕܝܢܐ ܟܬܝܒܐ. ܐܝܬܐ ܓܪܓ ܡܬܚ ܐܝܩܪܐ ܩܐ ܕܐܢܝ، ܓܪܓ ܡܚܚ ܠܗܘܢ، ܫܡܢ̈ܐ ܡܝܚ ܠܗܘܢ. ܪܘܚܐ ܚܕ ܪܫܐ، ܠܐ ܝܘܚ ܒܚܙܝܐ، ܐܝܢܐ ܗܡܘܢܐ ܝܘܢ ܕܐܘܪܚܐ ܥܠܠ ܝܠܗ ܡܢ ܝܕܥܬܐ ܕܒܪܢܫܐ، ܐܝܢܐ ܗܝ ܪܘܚܐ ܕܕܐܢܝ ܓܢܒܪ̈ܐ ܐܕܝܘܡ ܙܐ، ܐܢܐ ܗܡܘܢܐ ܝܘܢ ܦܨܚܐ ܝܠܗ ܐܝܡܢ ܕܐܚܢܢ ܗܡܙܘܡܐ ܝܘܚ ܒܣ ܬܫܥܝܬܐ ܐܬܘܪܝܬܐ. ܫܒܘܩ ܡܦܨܚܚ ܠܪܘܚܐ ܕܓܢܒܪ̈ܐ ܕܐܘܡܬܢ ܒܡܬܝܬܐ ܕܐܝܩܪܐ ܩܐ ܕܐܢܝ ܣܦܪ̈ܐ، ܕܐܢܝ ܐܬܘܪ̈ܝܐ ܕܝܢܐ ܕܒܝܚܐ ܚܝ̈ܐ. ܡܘܚܒ̈ܝ، ܐܗܐ ܝܠܗ ܚܘܪܙܐ ܣܦܪܝܐ ܒܘܬ ܕܝܗ ܐܚܢܢ ܗܡܫܐ ܟܐ ܓܪܒܚ ܡܝܚ ܠܗ. ܐܕܝܘܡ ܪܒܝ ܝܘܠܝܘܣ ܦܛܪܘܣ ܥܡܢ ܝܠܗ ܡܢܕܪܫ، ܟܠ ܫܒܘܥܐ ܟܐ ܡܝܬܐ ܠܐܗܐ ܚܘܪܙܐ ܫܦܝܪܐ ܕܐܝܬܠܗ. ܐܕܝܘܡ ܗܡܘܢܐ ܝܘܢ ܒܬ ܫܡܥܝܬܘܢ ܡܢ ܪܒܝ ܝܘܠܝܘܣ ܐܗܐ ܣܗܡܐ ܩܕܡܝܐ ܕܚܘܪܙܐ ܣܦܪܝܐ. ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟܘܢ. ܦܩܘܕ ܪܒܝ ܝܘܠܝܘܣ. ܗܘܝܬܘܢ ܒܣܝܡ̈ܐ ܪܒܝ ܝܥܩܘܒ. ܡܝܩܪܐ ܫܐܘܠ ܨܝܕ، ܓܘ ܚܕܟܡܐ ܥܘܢܝܬ̈ܐ ܠܐܟܐ ܒܘܬ ܠܫܢܐ ܬܢܘܝܐ ܝܠܗ، ܐܝܢܐ ܐܚܟܝ ܥܘܢܝܬܗ ܩܕܡܝܬܐ ܒܬ ܩܪܚ ܠܗ. ܒܐܡܪܐ: ܝܐ ܓܘܢܩ̈ܐ ܚܡܬܐ ܕܡܠܬܢ ܙܥܘܪܬܐ، ܗܝܪܘܢ ܡܪܘܚܚ ܠܫܢܐ ܕܐܘܡܬܐ. ܦܪܣܬ ܕܟܠܫܚ ܗܫ ܠܐ ܝܠܗ ܥܒܪܬܐ، ܗܝܪܘܢ ܡܪܘܚܚ ܠܫܢܐ ܕܐܘܡܬܐ. ܒܕܐܢܝ ܬܪܝ ܓܪ̈ܓܐ ܕܐܗܐ ܡܫܘܚܬܐ ܫܠܡܐ ܝܗܒܢ ܥܠ ܒܢܝ̈ ܐܘܡܬܝ ܓܘ ܕܐܗܐ ܣܗܡܐ ܕܚܘܪܙܐ. ܚܒܝܫܬܗ ܐܢܝ ܝܢܐ: ܩܠܐ ܕܣܦܪܝܘܬܐ ܐܝܬܠܢ ܡܢ ܝܥܩܘܒ ܕܪܫ. ܠܡܕܐ ܕܪܫ ܝܠܗ، ܕܪܫ ܝܠܗ، ܡܘܕܝ ܝܠܗ؟ ܣܒܒ ܐܗܐ ܫܡܐ ܠܐ ܝܢܐ ܡܘܬܒܐ ܙܩܦܐ ܙܠܡܐ، ܠܐ ܡܨܝܐ ܕܘܙ ܩܪܢ ܠܗ. ܝܥܩܘܒ ܕܪܫ، ܚܫܒܢ ܕܚܕ ܓܪܓ ܗܘܝܐ. ܐܗܐ ܝܠܗ ܓܘ ܡܛܒܥܢܐ ܐܬܘܪܝܐ، ܚܕ ܦܣܘܩܐ ܫܦܝܪܐ ܝܠܗ ܒܬ ܫܡܥܚ ܠܗ. ܚܪܬܐ ܡܢ ܒܬܪ ܕܐܘܢ ܨܠܘܬܐ ܓܘ ܗܝܟܠܐ ܝܠܗ ܓܘ ܕܐܗܐ ܟܬܒܐ ܕܣܦܪܝܘܬܐ ܬܒܝܠܝܬܐ، ܩܫܐ ܕܢܚܐ، ܩܫܐ ܫܡܘܐܝܠ ܕܢܚܐ، ܓܘܡܥܐ ܠܗ ܡܢ ܐܬܪ̈ܘܬܐ ܦܪ̈ܝܫܐ ܘܦܘܫܩܐ ܠܗ. ܕܬܠܬܐ ܚܕ ܡܫܘܚܬܐ ܒܬ ܗܘܝ ܠܢ ܡܢ ܡܝܩܪܐ ܓܝܘܪܓܝܣ ܐܓܣܝ ܒܫܡܐ ܕܫܡܝܐ ܕܐܬܪܝ. ܩܠܐ ܕܣܦܪܝܘܬܐ ܒܝܕ ܝܥܩܘܒ ܕܪܫ. ܝܐ ܡܘܚܒܝ ܐܬܘܪܝܐ، ܦܬܘܚ ܠܗ ܬܪܥܘܟ ܕܥܒܪܐ ܠܒܝܬܘܟ ܣܦܪܝܘܬܐ ܢܒܝܠܬܐ ܠܓܘ ܐܘܡܬܢ. ܓܪܒܚ ܟܠ ܚܕ ܐܬܘܪܝܐ ܦܠܛܚ ܡܢ ܚܫܟܐ ܘܥܡ ܛܥܢܐ ܡܫܦܠܢܐ ܚܝܠܢܚ ܠܣܦܪܝܘܬܢ ܢܒܝܠܬܐ، ܘܒܥܘܬܐ ܝܠܗ ܡܢ ܥܠܝܡ̈ܢ ܘܥܠܝܡ̈ܬܢ ܚܒܝܒ̈ܐ ܗܘܝ ܩܘܝܡܐ ܕܚܕ ܐܘܡܬܐ ܒܕܥܬܝܕ. ܐܝܢܐ ܒܫܡܥܐ ܝܘܢ ܬܢܝܢ، ܐܕܝܘܡ ܒܚܙܝܐ ܝܘܚ ܘܒܫܡܥܐ ܝܘܚ ܝܠܕ̈ܢ ܗܡܙܘܡܐ ܝܢܐ ܠܫܢܐ ܕܐܬܪܐ ܕܟܕ ܒܚܝܐ ܝܢܐ ܓܘܗ. ܒܚܫܒܐ ܐܗܐ ܚܠܛܐ ܩܕܡܝܬܐ ܡܢܢ ܐܒܗ̈ܐ ܝܠܗ. ܫܡܝܥܐ ܝܘܢ ܡܢ ܐܬܘܪ̈ܝܐ ܒܫܢܝ ܒܐܡܪܐ، ܠܫܢܐ ܐܬܘܪܝܐ ܚܕ ܠܫܢܐ ܝܠܗ ܡܝܬܐ، ܠܚܡܐ ܠܐ ܦܠܛ ܡܢܗ. ܐܗܐ ܚܕ ܣܗܡܐ ܡܫܦܠܢܐ ܝܠܗ ܩܐ ܐܘܡܬܐ. ܐܗܐ ܚܘܒܐ ܡܘܓܕܠܐ ܝܠܗ ܠܓܘ ܘܪ̈ܝܕܢ ܕܡܨܚ ܬܢܚ ܩܐ ܝܠܕ̈ܢ، ܐܢ ܒܣܡܐ ܠܘܟܘܢ ܗܡܙܡܘܢ ܠܫܢܐ ܕܓܢܢ، ܘܝܠܦܘܢ، ܩܪܝܡܘܢ، ܦܝܫܐ ܝܠܗ ܩܬܢ ܡܢ ܐܒܗ̈ܢ ܡܒܘܥܐ ܕܟܠܝܗܝ ܝܘܠܦܢ̈ܐ. ܕܟܪܐ ܩܐ ܕܘܢܝܐ ܕܐܕܝܘܡ ܒܚܝܐ ܝܘܚ ܓܘܗ. ܒܫܡܥܐ ܝܘܢ ܕܬܢܝܢ ܠܓܘ ܐܬܪ̈ܘܬܐ ܝܠ̈ܐ ܗܘܝܐ ܡܢ ܝܡܐ ܫܡܗ ܫܚܠܘܦܐ ܝܢܐ، ܡܬܘܒܐ ܝܢܐ ܫܡܐ ܕܗܘ ܐܬܪܐ ܕܒܚܝܐ ܝܢܐ ܓܘܗ. ܡܐܟܐ ܫܪܘܝܐ ܝܠܗ ܡܬܠܐ؟ ܓܪܘܘܣܐ ܝܢܐ، ܗܡܙܘܡܐ ܝܢܐ ܠܫܢܐ ܕܐܬܪܐ، ܒܩܪܝܐ ܝܢܐ، ܒܝܠܦܐ ܝܢܐ، ܪܒܐ ܡܢܝܗܝ ܡܛܝܐ ܝܢܐ ܠܕܪܓܐ ܥܠܝܐ، ܥܠܬܐ ܕܚܕܘܬܐ ܝܠܗ ܩܐ ܐܘܡܬܢ. ܐܝܢܐ ܒܫܡܥܐ ܝܘܢ ܬܢܝܢ ܡܢܫܘܝܐ ܝܢܐ ܠܝܡܢ ܐܘܡܬܐ ܐܬܘܪܝܬܐ. ܡܢܫܘܝܐ ܝܢܐ ܩܪܝ ܠܬܫܥܝܬܐ ܫܒܝܚܬܐ ܕܐܒܗ̈ܬܢ. ܝܕܥܝ ܠܐܒܗ̈ܢ ܐܝܟ ܗܡܘܪܒܝ ܒܘܬ 285 ܩܢܘܢ̈ܐ ܩܕ ܐܕܝܐ ܙܐ ܕܘܢܝܐ ܕܝܢ ܣܢܝܩܬܐ ܝܠܗ ܥܠܝܗܝ. ܝܕܥܝ ܠܫܫܠܬܐ ܕܒܟܬܝܫܘܥ̈ܐ ܡܠܦܢ̈ܐ ܐܣܝ̈ܐ ܠܓܘ ܡܕܪܫܬܐ ܕܓܘܢܕܝ ܫܦܘܪ ܒܐܗܘܙ ܒܐܝܪܢ، ܒܘܬ ܐܠܦܒܝܬ ܐܬܘܪܝܐ ܝܠܗ ܦܪܝܣܬܐ ܓܘ ܕܘܢܝܐ، ܒܘܬ ܒܒܠܝ̈ܐ ܐܣܛܪܘܢܘܡܝ̈ܐ ܩܕܡܝ̈ܐ ܕܕܘܢܝܐ، ܒܘܪܓܐ ܕܒܒܠ ܒܢܐ ܠܗ ܢܡܪܘܕ ܒܪܘܢܐ ܕܟܝܫ، ܒܨܝܕܗ ܟܐ ܕܒܪܝ ܗܘܘ ܦܠܚ̈ܗ، ܢܝܫܗ ܝܗܘܐ ܩܕ ܓܫܩ ܗܘܐ ܠܫܡܫܐ ܘܣܗܪܐ ܠܦܠܝܛ̈ܐ. ܠܥܒܕܐ ܚܫܒܘܢܐ ܬܡܐ ܝܗܘܐ ܢܦܝܠ ܠܗ ܒܘܠܒܠܐ ܠܓܘ ܡܠܬ̈ܐ، ܠܐ ܝܕܥ ܠܗܘܢ ܠܫܢܐ ܕܐܘܕܠܐ ܒܘܙܒܩ ܠܗܘܢ ܠܓܘ ܕܘܢܝܐ ܘܡܠܝܬܐ ܡܢ ܒܝܬ ܐܪܟܐ. ܠܐ ܡܢܫܚ ܠܫܡܝܪܡ ܡܠܟܬܐ ܠܓܘ ܩܪܒܗ ܥܒܝܕ ܠܗ ܓܠܒܘܝܬ̈ܐ ܓܘܪ̈ܐ. ܚܕ ܝܘܡܐ ܕܝܗ ܚܒܪܐ ܒܝܗܒܐ ܝܠܗ ܩܐ ܣܪܠܫܟܪܗ، ܝܥܢܝ ܪܒ ܚܝܠܐ، ܩܐ ܪܒ ܦܠܚ̈ܐ ܘܩܐ ܫܘܠܛܢܐ ܕܐܬܘܪ ܠܓܡܥܝ ܠܓܘ ܡܝܕܢ. ܚܘܪܙܐ ܒܟܡܠܐ ܝܠܗ ܠܟܠܗ ܗܘ ܝܘܡܐ ܕܝܗ ܒܗܘܝܐ ܝܢܐ ܗܙܪ ܠܓܘ ܡܝܕܢ، ܡܢ ܒܬܪ ܚܕܐ ܗܡܙܡܬܐ ܒܘܬ ܓܠܒܘܝܬ̈ܐ، ܡܢܬܐ ܒܛܥܢܐ ܝܠܗ ܡܢ ܟܠܗ ܩܘܫܘܢܝ̈ܐ. ܒܐܡܪܐ ܝܠܗ: ܐܝܬܠܝ ܛܥܢܬܐ ܕܡܢܬܐ ܩܘܒܠ ܛܝܒܘܬܐ ܡܢ ܟܠܘܟܘܢ ܕܒܫܡܥܐ ܝܬܘܢ. ܠܒܝ ܒܥܝܐ ܝܠܗ ܟܠ ܚܕ ܡܢܘܟܘܢ ܚܕܪܝܢ ܒܓܕܠܘܟܘܢ، ܢܫܩܢ ܕܡܘܪܡ ܠܘܟܘܢ ܪܫܐ ܕܐܬܘܪ ܓܢܒܪܬܐ. ܐܝܢܐ ܐܗܐ ܥܣܩܐ ܝܠܗ ܩܬܝ. ܒܫܩܠܐ ܝܠܗ ܒܝܕܓ ܐܬܐ ܒܐܝܕܗ، ܦܪܦܘܪܗ ܝܠܗ، ܒܚܦܩܗ ܝܠܗ ܠܓܘ ܨܕܪܗ، ܗܕܟܐ ܬܢܘܝܐ ܝܠܗ: ܐܗܐ ܐܬܐ ܒܚܦܩܗ ܝܘܢ ܠܓܘ ܨܕܪܝ، ܒܢܫܩܗ ܝܘܢ ܡܓܒܐ ܕܟܠ ܚܕ ܡܢܘܟܘܢ ܕܒܚܙܝܐ ܝܬܘܢ ܦܪܦܘܪܐ ܝܠܗ ܠܓܘ ܗܘܐ ܨܦܝܐ ܕܢܝܢܘܐ، ܝܡܐ ܕܟܠܢ. ܒܚܬܡܐ ܝܠܗ ܠܟܢܘܫܝܐ ܒܬܢܝܬܐ ܕܟܠܘܟܘܢ ܠܓܘ ܠܒܝ ܐܝܬܠܘܟܘܢ ܕܘܟܐ، ܒܨܦܐ ܒܩܠܐ ܕܗܘܪܐ ܘܗܘܪܐ، ܒܥܒܕܐ ܝܠܗ ܚܐܪ̈ܐ ܐܙܕ، ܩܕ ܟܠ ܚܕ ܐܙܠ ܠܒܝܬܗ ܠܡܢܝܘܚܐ ܒܫܠܡܐ. ܗܝ ܪ̈ܚܡܝ ܐܬܘܪ̈ܝܐ، ܐܗܐ ܝܠܗ ܚܘܒܐ ܐܘܡܬܢܝܐ. ܡܢܕܪܫ ܒܬܢܝܐ ܝܘܢ ܠܡܕܟܘܪܐ ܚܕܐ ܓܗܐ ܐܢܝ ܬܪܝ ܐܬܘܬ̈ܐ ܐܠܦܒܝܬ ܒܐܣܩܐ ܝܢܐ ܠܓܘ ܪܩܝܥܐ، ܒܪܚܫܐ ܒܐܣܩܐ ܝܢܐ ܠܓܒ ܣܗܪܐ ܠܓܘ ܦܠܝܛ̈ܐ ܐܚܪ̈ܢܐ. ܒܣ ܡܢܕܪܫ ܕܥܪܚ ܠܡܣܠܐ ܕܣܦܪܝܘܬܐ. ܫܬܐܣܬܐ ܩܘܝܡܐ ܕܚܕܐ ܐܘܡܬܐ، ܐܗܐ ܡܐܡܪܐ ܘܐܢܝ ܗܡܙܡܢ̈ܐ ܛܝܡܢ̈ܐ ܕܗܒܢܝ̈ܐ ܠܐ ܡܢܫܚ ܠܗܘܢ، ܡܬܒܚ ܠܗܘܢ ܠܓܘ ܠܒܢ، ܚܒܩܚ ܠܗܘܢ ܠܓܘ ܨܕܪܢ، ܗܝܓܗ ܬܢܚ ܐܢܐ ܐܬܘܪܝܐ ܝܘܢ. ܩܪܚ ܠܫܢܐ ܚܠܝܐ ܕܝܡܢ، ܨܦܝܝ ܝܠܦܚ ܠܗ، ܒܬ ܗܘܐ ܚܕ ܡܗܕܝܢܐ ܩܐ ܝܠܦܬܐ ܕܢܝܫܢܐ ܕܢܘܟܪܝܐ. ܐܝܬܐ ܐܢ ܐܢܝ ܡܢܫܚ ܠܗܘܢ، ܗܝܓܗ ܘܝ ܠܗ ܘܝ ܐܠܢ، ܡܚܝܠܗ ܘܕܐ ܕܐܘܡܬܐ. ܡܚܝܠܗ ܘܕܐ ܕܐܘܡܬܐ، ܝܥܢܝ ܐܘܡܬܢ ܡܚܝܠܗ ܘܕܐ ܝܘܚ ܐܢ ܠܐ ܬܚܡܢܚ ܠܕܐܢܝ ܡܢܕܝܢ̈ܐ ܘܥܒܕܚ ܡܚܦܠܬܐ. ܙܒܘܢܘܬܐ. ܡܚܝܠܗ ܝܥܢܝ ܙܒܘܢܘܬܐ. ܐܗܐ ܝܗܘܐ ܩܠܐ ܕܣܦܪܝܘܬܐ ܒܝܕ ܝܥܩܘܒ ܕܪܫ ܐܡܪܢ ܓܘ ܕܐܗܐ ܡܓܠܬܐ ܕܡܛܒܥܢܐ ܐܬܘܪܝܐ، ܟܠ ܟܡܐ ܚܕ، ܟܠ ܝܪܚܐ ܚܕ ܡܛܝܐ ܝܠܗ ܥܠ ܐܝܕܢ ܡܢ ܐܝܪܢ. ܒܚܕܝܐ ܝܘܢ ܙܐ ܩܕ ܪܒܝ ܫܐܘܠ ܐܝܬܠܢ ܡܘܫܚܬ̈ܐ ܬܡܐ ܟܬܝܒܐ. ܗܝ. ܪܒܝ ܫܐܘܠ ܠܐܟܐ ܓܘ، ܚܫܒܢ ܓܘ ܡܕܪܣܬܐ ܟܐ ܫܡܥ ܠܢ ܘܪܒܐ ܓܗ̈ܐ ܠܐܟܐ ܬܠܝܦܘܢ ܥܒܝܕ ܠܝ. ܪܒܐ ܨܦܝܝ. ܨܠܘܬܐ ܓܘ ܗܝܟܠܐ ܝܠܗ ܡܢ ܕܐܗܐ ܟܬܒܐ ܠܒܪܢܫܐ، ܠܐܪܥܐ، ܠܚܝ̈ܐ، ܡܘܫܚܬܐ ܝܢܐ، ܦܝܫܐ ܬܘܪܓܡܐ ܒܝܕ ܩܫܝܫܐ ܫܡܘܐܝܠ ܕܢܚܐ، ܚܕܐ ܣܦܪܝܘܬܐ ܪܒܐ ܫܦܝܪܬܐ. ܐܢܐ ܟܠܗ ܓܘܡܥ ܠܗ ܚܕ ܕܘܟܐ، ܡܓܕ ܪܒܐ ܕܩܪܢܐ ܫܘܠܐ ܥܒܝܕ ܠܗ، ܫܘܠܐ ܓܢܒܪܐ. ܨܠܘܬܐ ܓܘ ܗܝܟܠܐ. ܟܐܦܐ ܗܡܙܘܡܐ ܝܠܗ. ܟܐܦܐ ܒܗܘܝܐ ܝܠܗ ܠܚܡܐ، ܒܗܘܝܐ ܝܠܗ ܚܡܪܐ. ܟܐܦܐ ܫܡܝܐ ܝܠܗ. ܛܘܒܐ ܝܠܗ ܗܘ ܕܐܝܬ ܠܗ ܓܘܠܦ̈ܐ. ܐܗ، ܟܡܐ ܡܚܘܒܐ ܝܘܢ ܒܐܗܐ ܠܝܠܐ. ܓܗܐ ܩܕܡܝܬܐ ܝܠܗ ܕܒܚܦܩܐ ܝܘܢ ܗܕܟܐ. ܟܐ ܓܗܐ ܩܕܡܝܬܐ ܒܗܘܝܐ ܝܠܗ ܐܗܐ ܟܐܦܐ ܫܡܝܐ. ܥܝܢܟ ܟܠܗ ܦܓܪܟ ܐܝܟ ܝܠܐ ܙܥܘܪܐ ܝܠܗ ܒܨܚܝܐ ܓܘ ܡܝ̈ܐ. ܡܚܘܒܐ ܝܘܢ ܠܝܠܐ ܘܡܝ̈ܐ، ܡܝ̈ܐ ܘܝܠܐ. ܘܓܘ ܒܪܝܐ ܡܢܝ ܝܠܗ ܡܣܝܒܪܢܐ ܫܒܘܩ ܡܢ ܟܐܦܐ؟ ܡܣܝܒܪܢܐ ܝܥܢܝ ܚܡܠܢܐ. ܐܦܢ ܕܩܫܝܐ ܝܠܗ، ܐܝܢܐ ܟܐ ܣܢܕ ܘܝܗܒܠ ܢܝܚܐ. ܒܣ ܫܒܘܩ ܕܡܦܠܚܚ ܠܗ ܥܕܢܐ ܠܝܘܬܪܢܢ، ܒܗܝ ܕܟܐܦܐ ܫܡܝܐ ܝܠܗ ܘܐܚܢܢ ܓܘܠܦܗ. ܐܝܡܢ ܕܪܥܫܢ ܒܬ ܪܥܫ ܢܗܪܐ ܘܫܦܚ ܘܡܠܐ ܠܕܫܬܐ، ܒܬ ܡܪܡܢܗ ܦܘܚܝܬܐ ܐܕܝܘܡ ܒܢܘܫܝ. ܦܘܚܝܬܐ ܝܥܢܝ ܟܕܪܐ. ܒܬ ܡܪܡܢܗ ܦܘܚܝܬܐ ܐܕܝܘܡ ܒܢܘܫܝ. ܚܘܪܐ ܕܣܦܪܝ ܥܠܗ ܗܠܐ ܠܐ ܝܠܗ ܐܬܝܐ. ܐܝܡܢ ܕܪܥܫܢ ܒܬ ܝܬܒ ܒܗܪܐ ܥܠ ܦܬܝ. ܕܪܒܐ ܣܟܠܐ، ܩܡܘܕܝ ܠܐ ܝܘܬ ܒܪܥܫܐ ܘܒܛܥܢܐ ܫܘܝܬܘܟ ܘܒܐܙܠܐ؟ ܓܘܕ̈ܐ ܒܦܫܪܐ ܝܢܐ، ܗܘܐ ܛܦܛܘܦܐ ܝܠܗ ܥܝܢܗ، ܐܩܠ̈ܐ ܒܡܚܝܐ ܝܢܐ ܠܕܦܢܐ ܕܥܠܘܠܐ. ܠܝܬ ܦܬܦܬܐ ܓܘ ܒܗܪܐ. ܟܘܟܬܐ ܒܢܘܫܗ ܝܠܗ ܡܠܝܬܐ ܪܙܢܝܬܐ. ܡܠܬܐ ܪܙܢܝܬܐ، ܡܚܠܝܬܐ، ܡܠܬܐ ܪܙܢܝܬܐ، ܝܥܢܝ ܚܒܪܐ ܛܫܝܐ. ܐܝܡܢ ܕܪܥܫܢ ܒܬ ܪܥܫܐ ܡܘܚܒܬܝ ܥܡܝ. ܐܩܠܝ ܕܙܝܠܐ ܝܢܐ، ܒܬ ܡܫܟܚܢܝ ܚܕ ܩܝܣܐ ܕܣܢܕܢ ܥܠܗ. ܐܝܟ ܒܝܘܡܢ̈ܐ ܕܣܝܒܘܬܐ. ܗܐ ܡܘܫܟܚܐ ܠܝ ܚܕ ܓܕܐ ܕܗܒܢܝܐ ܕܒܪܝܣܡ. ܐܕܝܐ ܒܬ ܐܙܠܢ ܗܠ ܦܪܩܬܐ ܕܐܪܥܐ، ܒܕܫܬܐ، ܒܛܘܪܐ، ܒܠܝܠܐ ܒܝܘܡܐ. ܒܬ ܐܙܠܢ ܐܝܟ ܚܕ ܚܠܡܐ ܕܐܬܐ ܠܗ ܠܐܝܬܘܬܐ ܒܪܥܫܬܐ. ܡܘܚܒܬܝ ܥܡܝ ܝܠܗ، ܦܓܪܝ ܥܡܝ ܝܠܗ، ܐܠܗܝ ܥܡܝ ܝܠܗ. ܕܩܘܡ ܚܠܩܐ ܘܗܒܠ ܕܘܟܬܘܟ ܩܬܝ. ܚܠܩܐ ܝܥܢܝ fate. ܡܢ ܪܚܩܐ ܐܝܠܢܬܝ ܡܟܘܣܝ ܝܠܗ ܒܛܠܗ ܘܬܓܒܘܪܝ، ܦܫܘܛܐ ܕܪܥܢܢܗ ܩܬܝ، ܓܘܝܗܝ ܕܩܢܐ ܕܬܪܝ ܣܦܪ̈ܐ. ܘܗܐ ܒܙܡܪܐ ܝܘܢ ܓܘ ܕܪܬܐ ܕܗܝܟܠܐ ܕܚܕ ܐܝܠܢܐ ܕܚܒܘܫܐ. ܛܥܘܢܬܐ ܡܪܟܘܚܐ ܝܠܗ ܒܥܘܬܝ. ܪܒܐ ܟܐ ܡܚܒܢܗ ܐܝܠܢܬܝ، ܒܘܬ ܕܝܗ ܝܘܢ ܠܐܟܐ، ܒܘܬ ܕܝܗ ܒܙܡܪܐ ܝܘܢ. ܒܝܘܡܐ ܟܐ ܚܙܢ ܛܠܗ ܒܚܠܡܐ، ܘܒܠܝܠܐ ܟܐ ܚܒܩܢܗ ܘܛܠܢ. ܒܬ ܡܪܡܢܗ ܫܡܫܐ ܥܠ ܓܘܠܦܝ، ܘܙܩܦܢܗ ܕܠܐ ܓܘܓܐ. ܙܩܦܢܗ ܝܥܢܝ ܡܚܢܗ ܠܙܩܝܦܐ. ܐܚܟܝ ܛܠܢܝܬܐ ܕܐܝܠܢܬܝ ܝܠܗ ܦܪܕܝܣܐ. ܐܗܐ ܠܝܠܐ ܟܪܝܚ ܠܝ ܒܒܘܪܓܐ ܕܓܪܡܦܝܠܐ، ܓܪܡܐ ܕܦܝܠܐ، ܘܟܘܣܟ ܡܝܠܐ ܡܣܩܢܝܬܐ ܝܗܘܐ. ܡܣܩܢܝܬܐ، ܡܢ ܣܩܐ ܒܐܬܝܐ ܝܠܗ، ܝܥܢܝ ܣܝܡܠܬܐ. ܘܥܠ ܡܕܒܚܟ ܡܘܩܪܒ ܠܝ ܩܘܪܒܢ̈ܐ، ܙܘܓܐ ܕܝܘܢ̈ܐ ܘܚܕܐ ܘܢܐ ܡܘܬܪܨܬܐ ܒܕܒܚܬܐ. ܘܗܐ ܒܨܠܝܐ ܝܘܢ ܘܥܡܝ ܝܚܝܕܝܝ، ܝܥܢܝ ܒܪܘܢܝ ܝܟܢܐ. ܘܕܪ̈ܒܬܐ ܕܚܕܘܬܐ ܟܘܘܚܐ ܝܢܐ، ܘܝܘܡܢ̈ܝ ܫܬܝܩ̈ܐ ܐܝܟ ܐܝܕܐ. ܒܬ ܡܪܥܢ ܠܗܘܢ ܥܪ̈ܒܝ ܒܙܪܩܐ ܕܝܘܡܐ، ܘܒܪܡܫܐ ܒܬ ܙܡܪܢ ܩܬܝܗܝ ܙܡܪ̈ܝܬܐ ܕܕܝܪܬܐ. ܘܐܕܝܐ ܫܒܘܩ ܠܝ ܕܟܘܚܢ، ܦܓܪܝ ܪܚܩܘܢܐ ܝܠܗ ܡܢܝ، ܒܦܪܫܐ ܡܢܝ ܐܝܟ ܢܘܟܪܝܐ، ܐܝܟ ܚܕ ܪܟܒܐ ܕܥܝܢܝ ܠܐ ܝܢܐ ܢܦܝܠܐ ܥܠܗ. ܥܝܢ̈ܟ ܐܝܟ ܬܪܝ ܫܩܝܬ̈ܐ ܒܩܪܝܐ ܝܢܐ، ܦܘܡܟ ܙܥܘܪܐ ܟܡܐ ܪܓܝܓܐ ܝܠܗ، ܝܥܢܝ ܫܘܝܬܐ. ܠܫܢܟ ܓܫܡܘܢܐ ܝܠܗ ܠܦܓܪܐ، ܘܡܠܗܬܟ ܝܗܒܐ ܝܠܗ ܢܫܡܬܐ ܕܚܝ̈ܐ. ܘܡܠܗܬܟ ܝܗܒܐ ܝܠܗ ܢܫܡܬܐ ܕܚܝ̈ܐ. ܐܗ، ܡܘܕ ܐܠܗܬܐ ܝܘܬ ܐܢܬ. ܐܗ، ܡܘܕ ܐܠܗܬܐ ܝܘܬ ܐܢܬ. ܦܪܕܝܣܟ ܠܐ ܝܠܗ ܡܚܛܘܝܐ، ܐܢܐ ܝܘܢ ܒܪܢܫܘܗ ܩܕܡܝܐ، ܟܠܗ ܛܥܘܢܝܬܘܗ ܩܬܝ ܝܢܐ. ܦܪܕܝܣܟ ܠܐ ܝܠܗ ܡܚܛܘܝܐ، ܐܢܐ ܝܘܢ ܒܪܢܫܘܗ ܩܕܡܝܐ، ܟܠܗ ܛܥܘܢܝܬܘܗ ܩܬܝ ܝܢܐ. ܪܒܐ ܨܦܝܝ. ܨܠܘܬܐ ܓܘ ܗܝܟܠܐ ܝܠܗ ܡܢ ܕܐܗܐ ܟܬܒܐ ܠܒܪܢܫܐ ܠܐܪܥܐ ܠܚܝ̈ܐ، ܡܘܫܚܬܐ ܝܢܐ ܦܝܫܐ ܬܘܪܓܡܐ ܒܝܕ ܩܫܝܫܐ ܫܡܘܐܝܠ ܕܢܚܐ، ܚܕܐ ܣܦܪܝܘܬܐ ܪܒܐ ܫܦܝܪܬܐ، ܐܢܐ ܟܠܗ ܓܘܡܥ ܠܗ ܚܕ ܕܘܟܐ ܕܡܓܕ ܪܒܐ ܕܩܪܢܐ ܫܘܠܐ ܥܒܝܕ ܠܗ، ܫܘܠܐ ܓܢܒܪܐ. ܨܠܘܬܐ ܓܘ ܗܝܟܠܐ. ܟܐܦܐ ܗܡܙܘܡܐ ܝܠܗ. ܟܐܦܐ ܒܗܘܝܐ ܝܠܗ ܠܚܡܐ، ܒܗܘܝܐ ܝܠܗ ܚܡܪܐ. ܟܐܦܐ ܫܡܝܐ ܝܠܗ. ܛܘܒܐ ܝܠܗ ܗܘ ܕܐܝܬ ܠܗ ܓܘܠܦ̈ܐ. ܐܗ، ܟܡܐ ܡܚܘܒܐ ܝܘܢ ܒܐܗܐ ܠܝܠܐ. ܓܗܐ ܩܕܡܝܬܐ ܝܠܗ ܕܒܚܦܩܐ ܝܘܢ ܗܕܟܐ. ܟܐ ܓܗܐ ܩܕܡܝܬܐ ܒܗܘܝܐ ܝܠܗ ܐܗܐ ܟܐܦܐ ܫܡܝܐ. ܥܝܢ̈ܟ ܟܠܗ ܦܓܪܟ ܐܝܟ ܝܠܐ ܙܥܘܪܐ ܝܠܗ ܒܨܚܝܐ ܓܘ ܡܝܐ. ܡܚܘܒܐ ܝܘܢ ܠܝܠܐ ܘܡܝܐ، ܡܝܐ ܘܝܠܐ. ܘܓܘ ܒܪܝܐ ܡܢܝ ܝܠܗ ܡܣܝܒܪܢܐ ܫܒܘܩ ܡܢ ܟܐܦܐ؟ ܡܣܝܒܪܢܐ ܝܥܢܝ ܚܡܠܢܐ. ܐܦܢ ܕܩܫܝܐ ܝܠܗ، ܐܝܢܐ ܟܐ ܣܢܕ ܘܝܗܒܠ ܢܝܚܐ. ܒܣ ܫܒܘܩ ܕܡܦܠܚܚ ܠܗ ܥܕܢܐ ܠܝܘܬܪܢܢ، ܒܗܝ ܕܟܐܦܐ ܫܡܝܐ ܝܠܗ ܘܐܚܢܢ ܓܘܠܦܘܗ. ܐܝܡܢ ܕܪܥܫܢ ܒܬ ܪܥܫ ܢܗܪܐ ܘܫܦܚ ܘܡܠܐ ܠܕܫܬܐ، ܒܬ ܡܪܡܢܗ ܦܘܚܝܬܐ ܐܕܝܘܡ ܒܢܘܫܝ. ܦܘܚܝܬܐ ܝܥܢܝ ܟܕܪܐ. ܒܬ ܡܪܡܢܗ ܦܘܚܝܬܐ ܐܕܝܘܡ ܒܢܘܫܝ. ܚܘܪܐ ܕܣܦܪܝ ܥܠܗ ܗܠܐ ܠܐ ܝܠܗ ܐܬܝܐ. ܐܝܡܢ ܕܪܥܫܢ ܒܬ ܝܬܒ ܒܗܪܐ ܥܠ ܦܬܝ. ܕܪܒܐ ܣܟܠܐ، ܩܡܘܕܝ ܠܐ ܝܘܬ ܒܪܥܫܐ ܘܒܛܥܢܘ ܫܘܝܬܘܟ ܘܒܐܙܠܐ؟ ܓܘܕ̈ܐ ܒܦܫܪܐ ܝܢܐ، ܗܘܐ ܛܦܛܘܦܐ ܝܠܗ ܥܝܢܘܗ، ܐܩܠܗ ܒܡܚܝܐ ܝܢܐ ܠܕܦܢܐ ܕܥܠܘܠܐ. ܠܝܬ ܦܬܦܬܐ ܓܘ ܒܗܪܐ. ܟܘܚܬܐ ܒܢܘܫܘܗ ܝܠܗ ܡܠܝܬܐ ܪܙܢܝܬܐ. ܡܠܬܐ ܪܙܢܝܬܐ، ܡܚܠܝܬܐ، ܡܠܬܐ ܪܙܢܝܬܐ، ܝܥܢܝ ܚܒܪܐ ܛܫܝܐ. ܐܝܡܢ ܕܪܥܫܢ ܒܬ ܪܥܫܐ ܡܘܚܒܬܝ ܥܡܝ. ܐܩܠܝ ܕܙܝܠܐ ܝܢܐ، ܒܬ ܡܫܟܚܢܝ ܚܕ ܩܝܣܐ ܕܣܢܕܢ ܥܠܗ. ܐܝܟ ܒܝܘܡܢ̈ܐ ܕܣܝܒܘܬܐ. ܗܐ ܡܘܨܚܐ ܠܝ ܚܕ ܓܕܐ ܕܗܒܢܝܐ ܕܒܪܝܣܡ. ܐܕܝܐ ܒܬ ܐܙܠܢ ܗܠ ܦܪܩܬܐ ܕܐܪܥܐ، ܒܕܫܬܐ، ܒܛܘܪܐ، ܒܠܝܠܐ ܒܝܘܡܐ. ܒܬ ܐܙܠܢ ܐܝܟ ܚܕ ܚܠܡܐ ܕܐܬܐ ܠܗ ܠܐܝܬܘܬܐ ܒܪܝܫܬܐ. ܡܘܚܒܬܝ ܥܡܝ ܝܠܗ، ܦܓܪܝ ܥܡܝ ܝܠܗ، ܐܠܗܝ ܥܡܝ ܝܠܗ. ܕܩܘܡ ܚܠܩܐ ܘܗܒܠ ܠܗ ܕܘܟܬܘܟ ܩܬܝ. ܚܠܩܐ ܝܥܢܝ fate. ܡܢ ܪܚܩܐ ܐܝܠܢܬܝ ܡܟܘܣܝ ܝܠܗ ܒܛܠܘ ܘܬܓܒܘܪܝ. ܦܫܘܛܐ ܕܪܥܢܢܘ ܩܬܝ، ܓܘܝܗܝ ܕܩܢܐ ܕܬܪܝ ܣܦܪ̈ܐ. ܘܗܐ ܒܙܡܪܐ ܝܘܢ ܓܘ ܕܪܬܐ ܕܗܝܟܠܐ ܕܚܕ ܐܝܠܢܐ ܕܚܒܘܫܐ. ܛܥܘܢܬܐ ܡܪܟܘܚܐ ܝܠܗ ܒܥܘܬܝ. ܪܒܐ ܟܐ ܡܚܒܢܗ ܐܝܠܢܬܝ، ܒܘܬ ܕܝܗ ܝܘܢ ܠܐܟܐ، ܒܘܬ ܕܝܗ ܒܙܡܪܐ ܝܘܢ. ܒܝܘܡܐ ܟܐ ܚܙܢ ܛܠܗ ܒܚܠܡܐ، ܘܒܠܝܠܐ ܟܐ ܚܒܩܢܗ ܘܛܠܢ. ܒܬ ܡܪܡܢܗ ܫܡܫܐ ܥܠ ܓܘܠܦܝ، ܘܙܩܦܢܗ ܕܠܐ ܓܘܓܐ. ܙܩܦܢܗ ܝܥܢܝ ܡܚܢܗ ܠܙܩܝܦܐ. ܐܚܟܝ ܛܠܢܝܬܐ ܕܐܝܠܢܬܝ ܝܠܗ ܦܪܕܝܣܐ. ܐܗܐ ܠܝܠܐ ܟܪܝܚ ܠܝ ܒܒܘܪܓܐ ܕܓܪܡܦܝܠܐ، ܓܪܡܐ ܕܦܝܠܐ، ܘܟܘܣܚ ܡܝܠܐ ܡܣܩܢܝܬܝ ܝܗܘܐ. ܡܣܩܢܝܬܐ، ܡܢ ܣܩܐ ܒܐܬܝܐ ܝܠܗ، ܝܥܢܝ ܣܝܡܠܬܐ. ܘܥܠ ܡܕܒܚܚ ܡܘܩܪܒ ܠܝ ܩܘܪܒܢܐ، ܙܘܓܐ ܕܝܘܢ̈ܐ ܘܚܕܐ ܘܢܐ ܡܘܬܪܨܬܐ ܒܕܒܚܬܐ. ܘܗܐ ܒܨܠܝܐ ܝܘܢ ܘܥܡܝ ܝܚܝܕܝܝ، ܝܥܢܝ ܒܪܘܢܝ ܝܟܢܐ. ܘܕܪ̈ܒܬܐ ܕܚܕܘܬܐ ܟܘܘܚܐ ܝܢܐ ܘܝܘܡܢ̈ܝ ܫܬܝܩ̈ܐ ܐܝܟ ܐܝܕܐ. ܒܬ ܡܪܥܢ ܠܗܘܢ ܥܪ̈ܒܝ ܒܙܪܩܐ ܕܝܘܡܐ ܘܒܪܡܫܐ ܒܬ ܙܡܪܢ ܩܬܝܗܝ ܙܡܪ̈ܝܬܐ ܕܕܝܪܬܐ. ܘܐܕܝܐ ܫܒܘܩ ܠܝ ܕܟܘܚܢ، ܦܓܪܝ ܪܚܩܘܢܐ ܝܠܗ ܡܢܝ، ܒܦܪܫܐ ܡܢܝ ܐܝܟ ܢܘܟܪܝܐ، ܐܝܟ ܚܕ ܪܟܒܐ ܕܥܝܢܝ ܠܐ ܝܢܐ ܢܦܝܠܐ ܥܠܗ. ܥܝܢܟ ܐܝܟ ܬܪܝ ܫܩܝܬ̈ܐ ܒܩܪܝܐ ܝܢܐ، ܦܘܡܟ ܙܥܘܪܐ ܟܡܐ ܪܓܝܓܐ ܝܠܗ، ܝܥܢܝ ܫܘܝܬܐ. ܠܫܢܟ ܓܫܡܘܢܐ ܝܠܗ ܠܦܓܪܐ ܘܡܠܗܬܟ ܝܗܒܐ ܝܠܗ ܢܫܡܬܐ ܕܚܝ̈ܐ. ܘܡܠܗܬܟ ܝܗܒܐ ܝܠܗ ܢܫܡܬܐ ܕܚܝ̈ܐ. ܐܗ، ܡܘܕ ܐܠܗܬܐ ܝܘܬ ܐܢܬ. ܐܗ، ܡܘܕ ܐܠܗܬܐ ܝܘܬ ܐܢܬ. ܦܪܕܝܣܟ ܠܐ ܝܠܗ ܡܚܛܘܝܐ، ܐܢܐ ܝܘܢ ܒܪܢܫܘ ܩܕܡܝܐ، ܟܠܗ ܛܥܘܢܝܬܘ ܩܬܝ ܝܢܐ. ܦܪܕܝܣܟ ܠܐ ܝܠܗ ܡܚܛܘܝܐ، ܐܢܐ ܝܘܢ ܒܪܢܫܘ ܩܕܡܝܐ، ܟܠܗ ܛܥܘܢܝܬܘ ܩܬܝ ܝܢܐ. ܒܬ ܗܘܝ ܠܢ ܚܕܐ ܡܫܘܚܬܐ ܒܫܡܐ ܕܫܡܝܐ ܕܐܬܪܝ ܡܢ ܡܝܩܪܐ ܓܝܘܪܓܝܣ ܐܓܣܝ، ܗܘ ܕܝܕܥܚ ܒܩܕܡ ܙܐ ܥܒܘܕܐ ܝܠܗ. ܫܡܝܐ ܕܐܬܪܝ. ܓܘ ܫܡܝܐ ܣܡܘܩܬܐ ܕܐܬܪܝ ܚܝܢ ܛܝܪ̈ܐ ܠܐ ܝܢܐ ܦܪܚܐ. ܡܢ ܚܝܠܐ ܕܬܢܢܐ ܘܢܘܪܐ ܓܘܠܦܢ̈ܐ ܠܐ ܝܢܐ ܦܬܚܐ. ܒܫܘܦܐ ܕܐܢܝ ܝܘܢ̈ܐ ܚܘܪ̈ܐ ܛܝܪ̈ܐ ܦܪܙܠܢ̈ܐ ܐܬܐ ܠܗܘܢ، ܒܫܘܦܐ ܕܛܪܦܘܢܐ ܕܙܝܬܐ ܢܘܪܐ ܡܢ ܦܘܡܝܗܝ ܟܣܐ ܠܗܘܢ. ܓܘ ܫܡܝܐ ܡܠܬܐ ܕܐܬܪܝ ܥܢܢ̈ܐ ܕܡܛܪܐ ܦܪܩ ܠܗܘܢ، ܥܝܢܬ̈ܐ ܕܫܡܝܐ ܟܠܗ ܡܢ ܬܢܢܐ ܟܘܡܐ ܕܒܩ ܠܗܘܢ. ܓܘ ܫܡܝܐ ܚܘܪܬܐ ܕܐܬܪܝ ܡܛܪܐ ܕܫܘܪܬܚܐ ܩܛܥ ܠܗ، ܡܢ ܥܝܢܐ ܕܥܝܒܐ ܟܘܡܐ ܡܛܪܐ ܩܛܘܠܬܐ ܪܐ ܠܗ. ܓܘ ܫܡܝܐ ܟܘܡܬܐ ܕܐܬܪܝ، ܙܪܝܪܐ ܕܫܡܫܐ ܣܡܝܠܗ ܒܗܟܬ ܫܚܘܢܬܐ ܟܝܢܝܬܐ ܕܐܬܪܐ ܓܘ ܢܘܪܐ ܠܝܠܗ. ܡܢ ܫܡܝܐ ܕܠܝܠܘ̈ܬܐ ܟܘܟܒ̈ܐ ܟܠܗ ܡܘܫܚܛ ܠܗܘܢ، ܒܫܘܦܐ ܕܟܘܟܒ̈ܐ ܓܪܘܛܐ، ܟܘܟܒ̈ܐ ܡܩܕܢ̈ܐ ܓܪܛ ܠܗܘܢ. ܓܘ ܫܡܝܐ ܠܩܝܛܐ ܒܟܘܟܒ̈ܐ ܣܗܪܐ ܥܠ ܡܓܠܐ ܚܕܪܗ، ܗܘ ܚܙܕܐ ܕܦܠܝܛܐ ܓܘ ܚܩܠܐ ܕܚܝ̈ܐ ܥܒܪܗ. ܡܢ ܫܡܝܐ ܕܐܬܪܢ ܐܚܪܢܐ ܢܫܡܐ ܕܚܝܘܬܐ ܪܘܨ ܠܗ، ܐܬܪܐ ܕܦܪܕܐ ܐܬܪܢܐ ܓܘ ܣܕܪܐ ܚܠܝܨܐ ܟܦܝܣ ܠܗ. ܩܫܬܝ ܡܪܢ ܪܢܓܢܬܐ، ܣܩܠܐ ܕܫܡܝܐ ܡܛܪܢܬܐ، 24 ܣܥܬ̈ܐ ܗܘܐ ܠܗ ܡܫܬܠܗܒܢܬܐ، ܡܫܬܠܗܒܢܬܐ، ܝܥܢܝ ܕܒܩܬܐ ܢܘܪܐ. ܝܐ ܪܩܝܥܐ ܣܡܟܘܟ ܟܐ ܝܠܗ، ܝܐ ܫܡܫܐ ܕܢܚܘܟ ܟܐ ܝܠܗ؟ ܓܘ ܨܘܪܬܐ ܕܐܪܥܐ ܐܕܝܘܡ، ܝܐ ܐܬܪܝ ܫܡܘܟ ܟܐ ܝܠܗ؟ ܝܐ ܪܩܝܥܐ ܣܡܟܘܟ ܟܐ ܝܠܗ، ܝܐ ܫܡܫܐ ܕܢܚܘܟ ܟܐ ܝܠܗ؟ ܓܘ ܨܘܪܬܐ ܕܐܪܥܐ ܐܕܝܘܡ، ܝܐ ܐܬܪܝ ܫܡܘܟ ܟܐ ܝܠܗ؟ ܚܕܐ ܡܫܘܚܬܐ ܐܘܡܬܢܝܬܐ ܡܠܝܬܐ ܡܢ ܪ̈ܓܫܐ ܐܘܡܬܢܝ̈ܐ ܪܒܐ ܫܦܝܪܬܐ. ܐܝܕܘܟ ܠܐ ܡܪܐ ܡܝܩܪܐ ܓܝܘܪܓܝܣ ܐܓܐ. ܪܒܐ ܓܢܣ ܟܬܒ̈ܐ ܝܠܗ، ܐܢܐ ܠܐ ܝܘܢ ܒܝܕܥܝܐ ܚܕ ܡܢ ܬܦܝܩ ܠܗ ܡܥܘܕܠܐ ܗܡܙܘܡܐ ܒܘܬ ܪܒܝ ܘܝܠܝܡ ܕܢܝܐܝܠ، ܝܬܝܒܐ ܒܕܦܢܝ ܓܘ ܚܕ auditorium ܓܘ ܫܝܟܓܘ. ܠܐ ܝܘܢ ܒܝܕܥܝܐ ܥܘܕܠܐ. ܝܥܢܝ ܚܪܬܐ ܒܬܪ ܕܩܡ ܠܗ ܗܡܙܡ ܠܗ ܝܕܥ ܠܝ ܝܗܘܐ. ܗܐ، ܪܒܐ، ܪܒܐ ܒܛܠܒܐ ܝܠܗ، ܪܒܐ ܡܘܫܬܪܝ ܝܠܗ ܕܗܘܝ ܠܢ ܚܕ ܬܦܩܬܐ ܦܪܝܫܐܝܬ. ܪܒܐ ܟܬܒ̈ܐ ܟܬܝܒܐ ܝܠܗ. ܩܘܪܒܐ ܩܢܘܢ ܝܠܗ. ܕܪܝܐ ܟܬܒ̈ܐ، 12، 150، 200، ܪܒܐ. 150، ܠܐ، ܐܢܐ ܡܫ ܒܘܫ ܙܘܕܐ. Civic Club. ܪܒܐ ܟܬܒ̈ܐ ܟܬܝܒܐ. ܠܐܟܐ ܐܣܝܐ ܣܪܓܘܢ ܝܗܒܠ ܠܗ ܚܕ ܟܬܒܐ، ܚܫܒܢ ܩܬܘܟ ܙܘܒܐ ܠܝ ܝܗܒܐ ܚܕ ܟܬܒܐ. ܐܗܐ ܝܠܗ ܚܫܚܬܐ ܢܘܟܪܝܬܐ ܓܘ ܠܫܢܐ ܐܬܘܪܝܐ ܒܝܕ ܦܝܠܝܦ ܕܘܝܕ، New South Wales, Australia. ܦܝܠܝܦ ܕܘܝܕ. ܐܗܐ ܓܘܢܩܐ ܗܪ ܗܘܝܐ ܝܠܗ ܓܘ ܕܗܝ ܡܕܪܣܐ ܕܐܢܐ ܩܪܝܐ ܝܘܢ، ܓܘ ܡܕܪܣܐ ܕܩܫܝܫܐ ܚܢܕܘ، ܐܝܢܐ ܡܒܝܘܢܐ ܝܠܗ ܩܕ ܗܘ ܡܢܝ ܚܕܐ ܫܢܬܐ ܝܢ ܬܪܝ ܫܢ̈ܐ ܒܘܫ، ܝܥܢܝ ܒܬܪ ܕܐܢܐ ܦܪܝܩܐ ܝܘܢ ܡܕܪܣܐ ܕܩܫܐ ܚܢܕܘ، ܐܗܐ ܦܘܪܩܘ ܠܗ. ܐܝܢܐ ܗܪ ܚܕܐ ܫܢܬܐ ܝܘܚ ܗܘܝܐ ܡܢ ܝܡܐ، ܗܪ ܚܕܐ ܫܢܬܐ ܙܐ ܡܘܫܚܛܐ ܝܘܚ ܡܢ ܐܬܪܐ. ܠܐܟܐ ܡܚܙܘܝܐ ܝܠܗ ܩܕ ܝܠܗ ܡܘܫܚܛܐ ܡܢ ܐܬܪܐ ܒܫܢܬܐ ܕ1966. ܐܕܝܐ ܓܘ ܐܘܣܬܪܠܝܐ ܝܠܗ. ܦܝܠܝܦ ܕܘܝܕ، ܠܐܟܐ ܒܚܙܝܐ ܝܘܢ ܗܘܐ ܠܟܬܒܐ. ܪܒܐ ܫܦܝܪܐ ܟܬܒܐ ܝܠܗ، ܘܐܝܬܢ ܚܒܝܫܬܐ ܕܝܗ ܝܢܐ ܡܛܥܢܘܬܐ ܒܘܬ ܣܝܘܡܐ، ܨܘܪܬܐ ܕܩܪܛܝܣܐ ܕܣܝܘܡܐ، ܐܗܐ ܠܐܟܐ ܡܚܙܘܝܐ ܝܠܗ ܦܝܠܝܦ ܕܘܝܕ ܕܐܟܝ ܝܗܒܠ ܠܗܘܢ certificate. ܩܫܐ ܚܢܕܘ ܕܘܠ ܐܗܐ ܝܠܗ ܒܓܢܗ. ܐܗܐ ܡܝܩܪܐ ܦܝܠܝܦ ܕܘܝܕ ܝܠܗ. ܠܐܟܐ ܐܗܐ ܟܬܒܐ ܝܠܗ ܘܐܗܐ ܙܐ ܟܬܒܐ ܝܠܗ ܚܫܚܬܐ ܕܢܘܟܪܝܬܐ ܓܘ ܠܫܢܐ ܐܬܘܪܝܐ. ܐܘܦ ܠܫܢܐ ܐܢܓܠܝܙ ܒܐܡܪܐ Foreign Vocabularies in the Assyrian Language. ܪܒܐ ܫܦܝܪܐ ܟܬܒܐ ܝܠܗ، ܒܣܡܐ ܓܢܗ. ܡܕܪܫܬܐ ܕܩܫܐ ܚܢܕܘ ܝܗܘܐ ܚܕܐ ܡܕܪܫܬܐ ܪܒܐ ܡܠܦܢܬܐ. ܗܠܒܬ ܐܢܐ ܩܪܝ ܐܫܬܐ ܟܠܣ̈ܐ ܓܘ ܡܕܪܫܬܐ ܕܩܫܝܫܐ ܐܘܫܥܢܐ ܕܣܝܪ̈ܐ. ܩܫܝܫܐ ܐܘܫܥܢܐ ܕܣܝܪ̈ܐ. ܠܐܟܐ ܪܒܝ ܠܝ ܩܫܝܫܐ ܐܠܝܫܥ ܐܘܫܥܢܐ ܕܣܝܪ̈ܐ. ܒܬܪ ܗܕܟ ܚܫ ܠܝ ܠܡܕܪܫܬܐ ܕܩܫܝܫܐ ܚܢܕܘ. ܐܝܢܐ ܐܗܐ ܓܘܢܩܐ، ܐܝܢܐ ܐܚܢܢ ܗܝ ܫܢܬܐ ܝܗܘܐ ܩܕ ܐܚܪܢܐ ܠܐ ܝܗܒܠ ܗܘܐ diplomas. ܝܥܢܝ ܐܚܢܢ ܝܘܚ ܗܘܐ ܬܪܝ ܐܣܟܘܠܝ̈ܐ ܦܝܫܐ ܝܘܚ ܗܘܐ، ܐܢܐ ܦܘܠܘܣ ܪܗܢܐ، ܡܘܕܝܚ ܠܗ ܓܘ ܐܘܣܬܪܠܝܐ ܡܣܟܢܐ. ܐܡܝܪܗ ܩܕ ܝܘܐܒ، ܐܡܝܪܗ ܐܬܐ ܠܗ ܩܢܘܢ ܡܢ ܚܘܟܡܐ ܐܚܪܢܐ ܐܚܢܢ ܠܐ ܡܨܚ ܝܗܒܚ diplomas. ܩܐ ܒܘܬ ܗܕܐ ܒܝܗܒܚ ܠܘܟܘܢ certificate. ܐܡܝܪܝ ܐܢܐ already ܐܝܬ ܠܝ certificate class ܕܐܫܬܐ. ܐܝܬ ܗܝܓܗ ܐܙܠܬ ܗܘܐ ܠܚܘܟܡܐ، ܝܗܒܬ ܗܘܐ بكالوريوس ܕܚܘܟܡܐ، class ܕܐܫܬܐ primary، ابتدائية. ܝܗܒܬ ܗܘܐ ܠܐܟܐ ܕܘܠܗ ܡܚܙܘܝܐ، مدرسة التقدم الأهلية الآثورية ببغداد. ܐܗܐ ܫܘܬܐܣ ܠܗ ܫܢܬܐ 1921، ܐܗܐ ܡܕܪܫܬܐ ܓܘ ܒܓܕܕ. ܗܘܡܙܡ ܠܝ ܗܝܓܗ ܐܚܪܬܐ ܒܣܘ. ܠܐܟܐ ܐܝܬܢ، ܝܥܢܝ ܐܝܟ ܦܨܠܬ ܚܕ ܠܟܣܝܩܘܢ، ܠܐ ܝܠܗ ܠܟܣܝܩܘܢ، ܐܝܢܐ ܕܡܝܢܐ ܝܠܗ، vocabularies ܝܢܐ، ܠܐܟܐ ܐܡܪܐ ܝܠܗ ܚܫܚܬܐ. Yeah, vocabulary. Yeah. مثلا ܡܚܙܘܝܐ ܝܠܗ، ܐܡܪܐ ܩܐ ܚܒܪܐ ܡܢ ܫܘܪܝܐ ܒܫܩܠܢ ܦܬܐ ܩܕܡܝܬܐ ܐܡܪܐ extinction، ܠܫܢܐ ܥܪܒܝ ܐܡܪܐ انقراض، ܠܫܢܐ ܣܘܕܝܐ ܕܐܝܟ ܕܗܡܙܘܡܐ ܝܘܚ، ܝܥܢܝ extinction ܝܥܢܝ ܬܠܩܬܐ، ܝܥܢܝ ܨܡܝܬܐ. Extinction ܝܠܗ، ܠܐ ܝܠܗ ܬܠܩܐ، ܐܝܢܐ ܨܡܝܬܐ، ܐܝܟ ܕܐܢ extinct ܗܘܝܐ ܝܠܗ، ܚܕܐ ܡܠܬ ܨܡܝܬܐ ܝܠܗ. ܝܥܢܝ ܠܝܬܢ. ܗܠܒܬ ܐܘܦ ܬܠܩܐ ܐܝܬ ܠܗ ܡܥܢܝܐ، ܐܒܝܕܘܬܐ، ܣܦܪܝܐ ܝܠܗ ܐܒܝܕܘܬܐ. ܐܒܝܕܘܬܐ. ܚܘܒ، mourn، ܐܒܠܐ، ܐܗܐ ܕܘܙ ܝܠܗ، ܬܥܙܝ، حزن، lead، lead ܝܠܗ رصاص، syringe، ܐܝܟ ܕܬܢܚ ܠܗ، ܥܒܪܐ، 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 ܐܠܦ ܦܬܚܐ ܐ، ܒܝܬ ܙܩܦܐ ܒܐ، ܪܝܫ ܙܩܦܐ ܐܠܦ ܪܐ، ܥܒܪܐ. ܠܫܢܐ ܣܦܪܝܐ. Canal ܝܠܗ قناة ܠܫܢܐ ܥܪܒܝ، ܐܝܢܐ canal ܠܫܢܐ ܐܝܟ ܕܝܘܚ ܗܡܙܘܡܐ ܐܓܘܢܐ. Canal، ܕܘܙܘܬܐ، ܐܝܟ ܕܦܘܪܡܝܐ ܝܘܢ، ܓܘ ܠܟܣܝܩܘܢ ܡܚܙܘܝܐ ܝܠܗ، canal ܒܪܩܩܐ، ܦܠܛ ܠܐܟܐ، ܚܙܝ ܒܪܩܩܐ ܡܘܕܝ ܝܠܗ ܒܐܡܪܐ ܠܐܟܐ، ܒܪܩܩܐ. ܡܝܩܪܐ ܣܪܓܘܢ ܡܦܠܚ ܠܗ ܪܒܐ ܓܘ ܚܒܪܐ ܒܪܩܩܐ. ܐܟܐ canal، قناة. ܓܘ ܠܐܟܐ ܣܗܡܐ ܣܦܪܝܐ ܒܟܬܒܐ ܝܠܗ ܐܓܘܓܐ. ܐܓܘܓܐ. ܐܝ، ܐܓܘܓܐ، canal. ܐܝܢܐ ܠܐ ܬܡܐ ܙܐ ܕܘܠ ܡܪܘ ܒܣ ܡܒܝܘܢܐ ܓܪܓ ܫܚܠܦ ܠܗ ܚܒܪܐ، ܒܪܩܩܐ. Brother-in-law، ܣܠܦ، ܝܐܝܣܐ، ܐܓܝܣܐ. ܙܐ. ܐܘ ܡܝܩܪܐ ܐܣܝܐ ܣܪܓܘܢ ܗܡܙܘܡܐ ܝܗܘܐ، ܐܝܬ ܐܚܢܢ ܠܐ ܒܥܝܚ ܡܘܪܚ ܥܕܢܐ ܠܦܝܬ، ܐܝܢܐ ܐܗܐ ܟܬܒܐ ܪܒܐ ܫܦܝܪܐ ܟܬܒܐ ܝܠܗ، ܐܘ ܕܡܚܘܒܐ ܝܠܗ ܗܘܝ ܠܗ ܐܗܐ ܟܬܒܐ ܡܕܥ ܠܢ، ܡܕܥܚ ܠܗ ܐܣܝܐ ܣܪܓܘܢ، ܠܐܟܐ ܝܗܒܝܬܘܢ، ܫܒܩܝܬ ܠܗܘܢ ܢܘܡܪ ܬܠܝܦܘܢܘܟܘܢ، ܐܕܪܝܣܘܟܘܢ، ܘܡܨܚ ܬܢܚ ܠܘܟܘܢ، ܐܢ ܐܝܬ ܠܘܟܘܢ ܒܘܣܡܐ ܩܕ ܙܒܢܝܬܘܢ ܠܗ. ܗܝܓܗ ܐܗܐ ܟܬܒܐ ܛܝܡܗ ܙܐ ܒܬ ܡܕܥ ܠܗ ܩܬܢ ܐܣܝܐ ܣܪܓܘܢ. ܪܒܐ ܫܦܝܪܐ ܫܘܠܐ ܥܒܝܕܐ ܝܠܗ، ܒܣܡܐ ܓܢܗ. ܟܡܐ ܕܒܥܝܢ ܬܚܪܢ ܐܗܐ ܓܘܢܩܐ، ܗܠܒܬ ܦܪܨܘܦܗ ܪܒܐ ܬܢܫ ܝܠܗ ܩܬܝ. ܦܝܠܝܦ ܕܘܝܕ، ܦܝܠܝܦ ܕܘܝܕ. ܝܐ، ܦܪܨܘܦܗ ܪܒܐ ܬܢܫ ܝܠܗ ܩܬܝ. ܐܢܐ ܒܪܩܩܐ ܠܐ ܝܘܢ ܡܨܘܚܐ ܠܐܟܐ ܪܒܝ. ܠܐ، ܠܝܬ ܠܝܬ ܠܢ ܠܐ. ܒܪܩܩܐ. ܒܪܩܘܩܝܐ ܐܝܬ ܠܢ ܒܡܥܢܝܐ ܕܡܫܡܫܐ ܝܠܗ apricot. ܒܪܩܩܐ ܕܘܠܗ. ܒܪܩܩܐ. Canal، ܚܙܝ ܠܐܟܐ ܕܘܠܗ. ܕܝܠܗ ܗܝ ܒܪܩܩܐ، ܗܝ canal. ܒܪܩܩܐ، canal. An artificial channel. Artificial channel. ܠܐ ܝܠܗ، ܝܥܢܝ ܠܐ ܝܠܗ ܗܢܐ. ܠܐ ܝܠܗ ܟܝܢܝܐ. ܒܣ ܐܗܐ ܕܘܙ ܝܠܗ. ܠܫܢܐ ܣܦܪܝܐ ܡܓܕ ܝܠܗ ܪܘܝܚܐ ܪܒܐ ܠܫܢܐ ܣܦܪܝܐ ܐܬܘܪܝܐ. ܣܒܒ ܐܝܬܢ ܠܥܙܐ، ܐܝܡܢ ܬܠܝܬܐ ܝܠܗ، ܡܘܬܪ ܠܥܙܐ ܡܦܠܘܚܐ ܝܘܬ. ܐܝܬܢ ܛܘܦܣܐ ܪܒܝ، ܠܐ، ܩܫܝܫܐ ܝܘܣܦ ܩܠܝܬܐ، ܪܒܐ ܣܦܪܝܐ ܥܒܝܕܗ ܝܠܗ ܚܕ ܕܪܝܐ ܦܫܝܛܐ. ܘܐܘܦ ܓܪܡܛܝܩܐ ܕܡܪܝ ܬܐܘܡܐ ܥܒܕܘ ܣܦܪܝܐ ܥܒܝܕܗ ܝܠܗ ܪܒܐ ܦܫܝܛܐ. ܝܥܢܝ ܡܢ ܪܒܐ ܠܥܙܐ ܥܒܝܕܗ ܝܠܗ ܦܘܠܛܐ ܟܬܒܐ، ܠܐܟܐ ܐܝܬ ܠܝ ܓܪܡܛܝܩܐ ܕܡܪܝ ܬܐܘܡܐ ܥܒܕܘ ܐܗܐ. ܐܗܐ ܬܘܡܐ ܥܒܕܘ ܐܗܐ ܟܬܒܐ، ܛܝܡܗ ܝܠܗ 15 ܕܘܠܪ̈ܐ. ܐܝܬ ܠܝ ܚܕܟܡܐ ܟܬܒ̈ܐ ܦܝܫܐ ܡܢ ܕܐܗܐ، ܘܐܚܪܢܐ ܙܐ ܝܠܗ ܪܒܝ ܝܘܚܢܢ ܐܘܦ ܐܟܐ ܓܪܡܛܝܩܝ ܝܠܗ. ܐܝܢܐ ܐܗܐ ܪܒܐ ܬܪܒܝܬܐ ܓܘܗ، ܬܪܒܝܬܐ ܐܬܘܪܝܬܐ. مخصوص ܐܩܠܝܡܐ ܕܐܘܪܡܝ ܒܘܫ ܙܘܕܐ. ܗܝ ܥܕܢܐ ܚܕ ܡܕܪܣܐ ܒܘܫ ܙܘܕܐ ܡܬܘܝܐ ܗܘܐ ܓܘ ܡܬܘ̈ܬܐ، ܪܒܐ ܦܫܝܛܐ، ܒܠܫܢܐ ܦܫܝܛܐ ܒܟܬܒܐ ܩܕ ܗܣܢܝܐ ܗܘܐ ܩܐ ܦܪܡܘܝܐ. ܐܝܢܐ ܡܪܝ ܬܐܘܡܐ ܥܒܕܘ ܪܒܐ ܥܓܙܐ ܝܠܗ، ܪܒܐ، ܪܒܐ ܫܘܪܫܝܐ ܝܠܗ. ܣܒܒ ܫܘܠܐ ܕܡܪܝ ܬܐܘܡܐ ܥܒܕܘ ܫܩܝܠ ܠܗ ܪܒܐ ܠܫܢ̈ܐ ܒܐܨܠܝܘܬܐ ܩܕ ܝܕܥ ܗܘ ܚܒܪܐ ܒܘܫ ܕܘܙ ܬܪܘܨܐ ܐܡܢܝ ܝܠܗ ܕܡܦܠܚ ܠܗ. ܙܐ ܣܦܪܐܝܬ. ܐܝܬܐ ܐܗܐ ܟܬܒܐ ܐܚܪܢܐ ܙܐ ܝܠܗ ܕܩܫܐ ܝܘܐܝܠ ܘܪܕܐ ܒܐܢܓܠܣ، ܐܘܦ ܐܗܐ ܬܪܓܘܡܐ ܝܘܚ، ܐܗܐ 25 ܕܘܠܪ̈ܐ ܝܠܗ. ܐܝܬ ܠܝ ܐܕܝܐ ܦܝܫܐ ܪܒܐ ܚܕܟܡܐ ܒܕܐܢܝ ܟܬܒ̈ܐ، ܦܪܩ ܠܗܘܢ ܚܕ ܠܝܬ ܫܘܦܐ. ܦܪܩ ܠܗܘܢ، ܦܪܩ ܠܗܘܢ، ܗܐ؟ ܦܪܩ ܠܗܘܢ، ܦܪܩ ܠܗܘܢ ܝܠܗ. ܒܕܝܪܚ ܠܣܦܪܝܘܬܐ، ܣܗܡܐ ܬܪܝܢܐ ܣܦܪܝܘܬܐ ܕܟܐ ܡܩܪܒܚ ܠܗ ܩܬܘܟܘܢ، ܗܡܘܢܐ ܝܘܢ ܩܕ ܚܕܟܡܐ ܡܘܫܚܬ̈ܐ ܒܬ ܩܪܚ ܡܢ ܦܬܐ ܕ22، ܟܘܪܣܝܐ ܕܣܠܝܩ ܡܢ ܡܝܪܙܐ ܕܘܝܕ، ܫܡܫܐ ܓܝܘܪܓܝܣ ܡܠܟ ܣܦܘܪܓܢ. ܐܗܐ ܝܠܗ ܚܕ ܟܬܒܐ ܙܥܘܪܐ، ܒܥܝܢ ܡܬܚ ܐܝܩܪܐ ܠܕܐܗܐ ܣܦܪܝܐ، ܐܗܐ ܦܝܠܣܘܦܐ ܐܬܘܪܝܐ. ܐܗܐ ܝܗܘܐ ܦܝܠܣܘܦܐ ܐܬܘܪܝܐ. ܐܢܐ ܚܙܝܐ ܝܘܢ ܓܘ ܡܕܪܫܬܐ ܕܩܫܐ ܚܢܐ. ܢܦܝܠ ܗܘܐ ܠܚܕ ܥܕܢܐ ܪܒܐ ܪܒܐ ܥܓܙܢܬܐ ܡܣܟܢܐ. ܝܥܢܝ ܚܕܝܪܐ ܗܘܐ ܟܠܗ ܐܡܪܝܟܐ، ܝܘܪܘܦ، ܘܚܪܬܐ ܐܬܐ ܠܗ ܩܕ ܢܝܫܗ ܬܡܡ ܗܘܐ ܠܗ، ܐܝܢܐ ܒܚܙܝܐ ܝܗܘܐ ܓܘ ܡܠܬܐ ܢܝܫܐ ܠܐ ܝܗܘܐ ܦܠܚܐ. ܪܒܐ ܡܪܝܥ ܠܗ، ܡܪܝܥ ܠܗ ܬܡܐ ܓܘ ܒܝܬ ܢܗܪܝܢ. ܒܚܫܒܢ ܐܗܐ ܟܬܒܐ ܒܘܬ ܐܗܘܠܬܐ ܕܐܗܐ ܡܠܬ ܒܟܬܒܐ ܝܠܗ. ܥܕܢܐ ܝܠܗ ܕܩܒܠܢ ܣܗܡܐ ܕܝܠܗ ܥܠܠ ܟܠ ܒܘܣܡܐ، ܠܙܩܘܦܬܐ ܕܒܒܐ ܝܗܒܢ ܫܠܡܐ، ܒܪܟܢ ܘܢܫܩܢ ܠܐܝܕܐ ܕܝܡܐ. ܥܡ ܚܬܘ̈ܬܝ ܚܠܝ̈ܐ ܕܓܢܐ، ܚܙܡ̈ܐ ܕܣܬ̈ܐ ܘܟܠ ܒܢܝ̈ ܚܝܢܐ. ܟܠܗ ܐܝܬ ܠܗܘܢ ܗܘ ܪܥܝܢܐ، ܕܬܦܩܚ ܚܕܕܐ ܒܝܬ ܡܠܟܢܐ. ܐܘܗ ܕܐܟܝ ܚܙܝܬܐ ܡܘܕܝ ܫܘܚܠܦ̈ܐ، ܗܘܐ ܠܗܘܢ ܩܬܝ ܒܚܕܥܣܪ ܦܦ̈ܐ، ܕܟܡܐ ܛܥܘܝܐ ܠܝܬ ܫܘܦܦ̈ܐ، ܕܡܨܝܢ ܡܫܟܚܢ ܠܐܢ ܦܪ̈ܨܘܦܐ. ܠܝܬ ܚܝܘܬܐ ܐܘܦ ܚܕܐ ܓܢܐ، ܒܟܠܗ ܥܡܪܢ ܕܐܗܐ ܐܘܚܕܢܐ، ܕܡܢܗ ܒܩܪܢ ܠܥܠܬܐ ܗܢܐ، ܠܝܬ ܒܦܝܫܐ ܐܘܦ ܩܢܝܢܐ. ܐܝܐ ܒܙܡܪܐ ܫܒܬܐ ܕܥܒܪ. ܡܪܐ ܒܬ̈ܐ ܕܥܡܪܬܐ ܗܐ ܓܘܡܒܚܐ، ܫܘܪ̈ܐ ܪ̈ܡܐ ܬܡܡ ܬܠܝܚܐ، ܦܓܪܐ ܕܐܢܫ̈ܐ ܠܐܪܥܐ ܫܛܝܚܐ، ܓܪ̈ܡܐ ܕܟܠ ܚܕ ܒܟܐܦܐ ܛܒܝܚܐ. ܓܒ̈ܐ ܦܪ̈ܝܣܐ ܡܓܒ ܚܠܝܐ، ܟܠ ܚܕܐ ܐܘܬܚ ܒܣܠܓܐ ܫܘܝܐ، ܒܫܘܦܐ ܕܐܢ ܠܘܣ̈ܐ ܨܘܒܝܐ، ܒܕܡܐ ܚܠܨ ܗܐ ܣܘܪܒܝܐ. ܕܘܟܬܐ ܕܢܘܪ̈ܐ ܓܘ ܟܘܬܐ، ܠܒܘܫܐ ܕܛܝܡܐ ܥܡ ܚܫܠܬܐ، ܡܫܚܐ ܕܫܘܦܪܐ ܩܐ ܥܠܝܡܬܐ، ܕܡܣܡܩ ܠܝܠܡܐ ܘܡܗܢܐ ܠܦܬܐ. ܕܪܝܬܐ ܩܢܐ ܐܙܠܐ ܟܘܫܐ، ܒܩܪܩܦܝܬܐ ܕܝܠ̈ܐ ܘܕܐܢܫ̈ܐ، ܗܘܬܪ ܣܪܚܬܐ ܒܪ ܦܪܦܫܐ، ܒܓܪ̈ܡܐ ܕܩܛܝܠܐ ܗܐ ܦܠܬܘܫܐ. ܪܓܒܐ ܕܐܪܥܐ ܫܪܣܐ ܚܡܝܩܐ، ܟܡ ܙܟܝܐ ܦܝܫܐ ܘܚܢܝܩܐ. ܪܝܚܐ ܣܪܝܐ ܠܟܠ ܓܒ ܕܒܝܩܐ، ܡܒܕܠ ܕܥܛܪܐ ܠܨܨܐ ܣܡܘܩܐ. ܐܗܐ ܣܒܒ ܚܕܪܝܐ ܐܬܘܪ̈ܝܐ ܡܝܬ ܠܗܘܢ ܒܡܪܥܐ. ܝܥܢܝ ܣܒܒ ܡܢ ܟܦܢܐ، ܡܢ ܨܗܘܐ، ܡܢ ܗܘܐ ܩܐܪܐ، pneumonia ܗܘܐ ܠܗܘܢ، ܡܪܥܐ ܫܚܝܢܐ، ܡܪܥܐ typhoid، ܚܪܬܐ ܐܗܐ ܒܚܕܪ ܠcholera، ܠplague، ܠܫܚܢܐ. ܒܩܕܡ ܓܝܣ̈ܐ ܚܕܟܡܐ ܓܢܝܙ̈ܐ، ܐܝܟ ܥܩܘܒܪ̈ܐ ܒܩܢܐ ܩܢܝܙ̈ܐ، ܐܢܝ ܕܗܕܟܐ ܒܢܝܙܐ ܟܪܝܙܐ، ܡܚܝܠܐ ܕܣܢܓܘܝ ܗܪ ܢܙܢܘܙܐ، ܠܝܬ ܚܕ ܕܡܪܘܚ ܘܠܐ ܐܕܘܪܐ، ܠܫܠܕ ܚܪܝܒܐ ܗܕܪ ܩܒܪܐ، ܐܘܦ ܠܐ ܐܣܝܐ ܕܥܒܕ ܟܪܐ، ܡܠܗܡ ܠܒܪܝܢܐ ܩܐ ܠܝܣܪܐ. ܗܘ ܒܬ ܡܡܪܐ ܡܗܢܝܢܐ، ܠܬܒܝܪܝ ܠܒܐ ܡܚܕܝܢܐ، ܨܘܪܬܐ ܕܐܝܬ ܠܗ ܒܐܗܐ ܥܕܢܐ، ܒܕܡܝܐ ܝܠܗ ܠܗܝ ܕܓܗܢܐ. ܟܪܡܐ ܚܩܠܐ ܗܐ ܡܘܫܡܪ، ܠܝܬ ܒܪܢܫܐ ܕܓܘܗ ܥܡܪ، ܐܘܦ ܠܐ ܛܝܪܐ ܕܡܝܪܐ ܙܡܪ، ܒܘܬ ܚܪܒ ܐܘܡܬܐ ܡܐܡܪܐ ܐܡܪ. ܒܚܙܝܐ ܝܘܬ ܒܘܬ ܪܥܫܬܐ ܐܝܬܠܗ. ܓܢ̈ܐ ܡܪܒܥ̈ܐ ܦܨܠ̈ܐ ܘܓܘܪ̈ܐ، ܒܝܠ ܐܝܠܢ̈ܐ ܢܨܝܒ̈ܐ ܘܪ̈ܕܐ، ܣܩܝܠ̈ܐ ܒܪܢܓܐ ܣܡܘܩ̈ܐ ܘܙܪܕܐ، ܫܘܚܠܦܐ ܝܢܐ ܠܒܝܬ ܩܘܪܣܕܐ. ܟܬܘ̈ܐ ܨܠܘ، ܟܠ، ܝܥܢܝ ܨܠܘ، ܟܬܘ̈ܐ ܨܠܘ ܟܠ ܩܝܘܪ̈ܐ، ܩܪܝܫܐ ܒܟܠ ܕܘܟ ܐܘܦ ܥܠ ܩܒܘܪ̈ܐ، ܠܝܬ ܐܬܝܢ̈ܐ ܩܣܐ ܚܒܘܪ̈ܐ ܠܐܢܝ ܕܝܢܐ ܒܚܘܫܝܐ ܡܛܝܪ̈ܐ. ܟܕ ܬܚܡܘܢܐ ܠܐܗܐ ܓܕܫܐ، ܚܝܐ ܠܚܘܫܐ ܘܗܐ ܒܫܓܫܐ، ܠܝܬ ܠܗ ܚܝܐ ܚܝܠܐ ܡܘܚܐ ܒܪܝܫܐ ܕܡܨܐ ܩܒܠ ܠܐܗܐ ܚܫܐ. ܐܗܐ ܒܚܫܒܢ ܐܕܝܘܡ ܡܠܝܢܬܐ ܝܠܗ، ܒܬ ܐܙܠܚ ܫܪܚ ܠܗ ܡܢ ܥܘܢܝܬܐ ܕ26. ܩܐ ܫܒܘܥܐ ܕܒܐܬܝܐ ܝܠܗ، ܘܚܕܟܡܐ ܡܘܫܚܬ̈ܐ ܙܐ ܚܕܟܡܐ ܡܠܘܐܐ ܙܐ ܒܬ ܩܪܚ ܡܢ ܟܬܒܐ ܕܐܣܝܐ ܦܝܪܐ ܣܪܡܣ، ܐܚܢܢ ܡܢܝ ܝܘܚ. ܐܗܐ ܟܬܒܐ ܗܡܙܘܡܐ ܝܠܗ ܪܒܐ ܨܦܝܝ ܡܢ ܥܕܢܐ ܠܥܕܢܐ، ܐܢܢܩܝܬܐ ܝܠܗ ܕܝܕܥܚ ܠܐܗܐ ܬܫܥܝܬܐ. ܗܠܒܬ ܐܘܦ ܐܗܐ ܟܬܒܐ ܣܘܪܝܐ ܝܠܗ، ܐܝܢܐ ܡܠܝܐ ܝܠܗ. ܟܬܒܬܐ ܕܚܕܐ ܬܫܥܝܬܐ ܕܛܝܦܐ ܫܡܝܐ ܥܡ ܦܘܠܓܘ ܥܠ ܐܡܘܬ̈ܐ ܘܡܠܬ̈ܐ ܦܪ̈ܝܫܐ. ܚܕܟܡܐ ܡܢܝܗܝ ܐܝܟ ܐܬܘܪ̈ܝܐ ܗܘܝܐ ܝܢܐ ܢܗܝܪ̈ܐ ܒܪܢܢ̈ܐ ܓܘ ܪܩܝܥܐ ܕܬܒܝܠ، ܘܫܒܝܩܐ ܝܢܐ ܟܪ̈ܐ ܓܘܪ̈ܐ ܘܥܘܗܕܢ̈ܐ ܠܐ ܡܬܢܫܝܢ̈ܐ ܓܘ ܚܝ̈ܐ ܡܪܕܘܬܢܝ̈ܐ ܫܘܬܦܝ̈ܐ، ܥܠܡܝ̈ܐ ܘܣܦܪ̈ܝܐ ܕܐܕܝܘܡ ܕܘܢܝܐ ܓܫܘܩܐ ܝܠܗ ܥܠܝܗܝ ܒܚܕܐ ܥܝܢܐ ܕܕܘܡܪܐ، ܝܥܢܝ ܥܓܝܒܘܬܐ ܘܐܝܩܪܐ. ܠܒܕܪ ܝܠܗ ܡܢ ܕܐܝܪܐ ܕܢܝܫܢ، ܡܢ ܕܗܘ ܓܓܠܐ ܕܢܝܫܢ. ܣܒܒ ܣܝܘܡ̈ܐ ܐܚܪ̈ܢܐ ܐܬܘܪ̈ܝܐ ܐܝܟ ܪܒܝ ܐܫܥܝܐ ܕܫܡܫܐ ܕܘܝܕ، ܪܒܝ ܡܢܫܐ ܐܡܝܪܝ، ܫܡܫܐ ܓܝܘܪܓܝܣ ܒܝܬ ܒܢܝܡܝܢ ܕܐܫܝܬܐ، ܪܒܝ ܝܘܢܬܢ ܒܝܬ ܣܘܠܝܡܢ، ܘܫܪܟܐ ܦܫܝܛܘܬܐ، ܡܘܟܡܠܐ ܝܢܐ ܠܘܠܝܬܝܗܝ ܐܘܡܬܢܝܬܐ، ܘܟܬܝܒܐ ܝܢܐ ܡܠܝܐܝܬ ܥܠ ܩܘܠܣܐ ܘܪܘܡܪܡܐ ܥܠ ܪܒܘܬܐ ܘܐܘܫܢܐ ܕܐܒܗܬܢ ܩܕܡܝ̈ܐ ܓܘ ܐܗܐ ܦܣܘܩܐ ܒܬ ܕܩܪܚ ܥܒܘܪܐܝܬ ܥܠ ܚܕܟܡܐ ܢܘܩܙ̈ܐ ܬܫܥܝܬܢܝ̈ܐ ܕܐܝܬ ܠܗܘܢ ܚܕܐ ܐܢܢܩܝܘܬܐ ܕܝܠܢܝܬܐ ܘܚܕܐ ܢܣܒܬܘܬܐ ܩܘܪܒܐ ܠܢܝܫܢ. ܬܫܥܝܬܐ ܗܩܘܝܐ ܝܠܗ ܕܐܠܦ̈ܐ ܕܫܢ̈ܐ ܡܩܕܡ ܐܕܝܐ ܒܪܢܫܐ ܟܐ ܚܝܐ ܗܘܐ ܒܩܘܒܘܚܝܬ̈ܐ، ܡܪ̈ܘܝܬܐ، ܝܥܢܝ ܟܠܦܬ̈ܐ، ܘܛܘܗܡܐ ܓܘ ܡܢܬ̈ܐ ܦܪ̈ܝܫܐ ܕܕܘܢܝܐ ܕܗܘ ܙܒܢܐ. ܗܕܟܐ ܩܘܒܘܚܝܬ̈ܐ ܟܐ ܥܡܪܝ ܗܘܘ ܓܘ ܐܬܪܐ ܕܐܕܝܘܡ ܦܝܫܐ ܝܠܗ ܩܪܝܐ ܥܪܒܣܬܢ. ܐܢܐ ܛܘܗܡܐ ܦܝܫܐ ܝܗܘܘ ܣܘܢܣܠܐ ܡܢ ܚܕ ܡܒܘܥܐ ܝܢ ܝܘܒܠܐ ܕܚܕ ܐܨܠܐ ܐܘܣܝܐ، ܐܘܣܝܐ ܟܬܢܘܬܐ. ܐܝܬ ܗܘܐ ܠܗܘܢ ܚܕ ܕܡܐ، ܚܕ ܠܫܢܐ ܘܚܕܐ ܣܦܝܢܘܬܐ، ܘܗܠ ܐܕܝܘܡ ܠܐ ܝܠܗ ܦܝܫܬܐ ܝܕܝܥܬܐ ܒܡܘܕܝ ܫܡܐ ܟܐ ܩܪܝ ܗܘܘ ܠܗ ܓܢܝܗܝ. ܡܢ ܣܒܒ̈ܐ ܦܪ̈ܝܫܐ ܬܫܥܝܬܐ ܩܡ ܝܗܒܐ ܠܗܘܢ ܫܡܐ ܫܡܝܐ. ܐܢܝ ܫܡܝ̈ܐ ܒܫܘܪܝܐ ܟܐ ܥܡܪܝ ܗܘܘ ܓܘ ܣܗܡܐ ܬܝܡܢܝܐ ܕܥܪܒܣܬܢ، ܘܒܠܝܓܐ ܗܘܘ ܒܐܘܡܢܘܬܐ، ܐܟܪܘܬܐ، ܘܒܓܪܬܐ ܕܦܣܩܝ. ܒܓܪܬܐ ܕܦܣܩܝ، ܒܓܪܬܐ، ܠܐܟܐ ܚܕܟܐ، ܘܩܕ ܪܒܐ ܙܚܡܬ ܝܠܗ ܐܝܡܢ ܕܡܬܘܝܐ ܡܓܠܝܢܐ ܟܣ ܙܘܥܐ، ܟܣ ܦܪܘܫܐ. ܓܪܓ ܚܕܟܐ ܦܪܫܬ ܠܗܘܢ، ܐܝܡܢ ܙܘܥܐ، مخصوص ܐܝܡܢ ܕܝܠܗ ܫܢܬܐ ܕܩܬܐ، ܚܕܟܐ confuse ܗܘܝܐ. ܡܓܠܝܢܐ، ܒܓܪܬܐ. مثلا، ܩܫܐ ܝܘܣܦ ܩܠܝܬܐ، ܐܝܐ ܡܬܝܒܐ ܠܗ ܒܙܩܦܐ ܒܐ، ܓܡܠ ܙܩܦܐ ܓܐ، ܡܢ ܣܒܒ ܡܓܠܝܢܐ ܚܘܬܐ ܝܠܗ، ܩܕ ܠܐ ܐܢܫ̈ܐ ܗܘܝ ܠܗ ܒܓܪܬܐ. ܗܕܟܐ ܒܬ ܥܒܕ ܗܘܐ ܠܗ. ܕܦܣܩܝ. ܚܕܘܪܐ ܡܓܠܝܢܐ ܒܚܫܒܢ ܠܥܠ ܡܢ ܐܬܘܬܐ ܙܐ ܟܐ ܡܨܚ ܡܬܚ ܠܗܘܢ. ܗܝ، ܝܢ ܠܥܠ ܡܬܬ ܠܗ، ܐܝܢܐ ܩܕ ܠܐ ܗܘܝ confuse، ܩܕ ܠܐ ܚܒܛܝ ܒܘܫ ܕܠܐ. ܒܥܝܬ ܐܨܠܝܘܬܐ ܚܡܬ ܠܗ، ܐܝܕܢ ܬܐ ܓܪܓ ܐܢܐ ܐܟܝ ܬܪܝ ܐܝܬ ܗܘܐ ܠܝ ܩܘܕܡܐ، ܝܢ ܗܘܐ ܚܕ ܚܒܪܐ ܡܨܚܢ ܗܘܐ ܩܕ ܗܡ ܓܡܐ ܠܐ ܝܗܘܐ ܓܘܗ، ܗܡ ܓܡܐ ܠܐ ܝܗܘܐ. ܐܝܬܪ ܛܘܒܝ ܠܝ ܡܘܫܟܚ ܠܝ ܚܒܪܐ ܕܓܓܓܐ. ܐܝܢܐ ܗܪ ܒܗܝ ܥܕܢܐ ܓܘܫܩ ܠܝ ܩܕ ܗܝ ܩܫܬܐ ܡܢ ܙܠܡܐ ܒܚܒܛܐ ܦܘܝܕܠܐ. ܩܐ ܒܘܬ ܗܕܟ ܕܐܬܐ ܠܗ ܩܡܘܕܝ ܐܢ ܥܠܘܠ ܡܙܠܝܢܐ ܡܬܚ ܠܗ، ܐܠܬܚܬ ܒܘܫ ܨܦܝܐ ܒܬ ܗܘܐ. ܗܠܒܬ، ܗܐ. ܐܝܬܐ ܗܕܟܐ ܝܠܗ، ܐܢܝ ܫܡܝ̈ܐ ܒܫܘܪܝܐ ܟܐ ܥܡܪܝ ܗܘܘ ܓܘ ܣܗܡܐ ܬܝܡܢܝܐ. ܠܐ، ܡܚܠܛܐ. ܘܚܕܐ ܢܣܒܬܘܬܐ ܩܘܪܒܐ ܠܢܝܫܢ. ܬܫܥܝܬܐ ܗܩܘܝܐ ܝܠܗ ܕܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ ܒܪܢܫܐ ܟܐ ܚܝܐ ܗܘܐ ܩܘܡܒܘܚܝܬ̈ܐ، ܡܪܘܝܬ̈ܐ، ܫܠܦܬܐ ܕܛܘܗܡܐ ܓܘ ܡܢܬ̈ܐ ܦܪ̈ܝܫܐ ܕܕܘܢܝܐ ܗܘ ܙܒܢܐ. ܗܕܟܐ ܩܘܡܒܘܚܝܬ̈ܐ ܟܐ ܥܡܪܝ ܗܘܘ ܓܘ ܐܬܪܐ ܕܐܕܝܘܡ ܦܝܫܐ ܝܠܗ ܩܪܝܐ ܥܪܒܣܬܢ. ܐܢܝ ܛܘܗܡܐ ܦܝܫܐ ܗܘܘ ܣܘܢܣܠܐ ܡܢ ܚܕ ܡܒܘܥܐ ܝܢ ܝܘܒܠܐ ܕܚܕ ܐܨܠܐ ܘܐܘܣܝܐ. ܐܘܣܝܐ، ܡܚܠܛܐ. ܐܘܣܝܐ ܗܘܐ ܝܠܗ ܐܨܠܐ ܒܚܫܒܢ. ܐܘܣܝܐ، ܠܐ، ܒܚܫܒܢ ܝܠܗ ܚܕ ܗܓܬ. ܐܘܣܝܐ، ܒܡܘ ܟܬܝܒܐ ܝܠܗ؟ ܚܕ مصلحة، ܐܘܣܝܐ، ܒܚܫܒܢ مصلحة. ܐܠܦ ܘܘ ܪܒܨܐ ܐܘ، ܣܝܢ ܟܬ ܝܘܕ ܚܒܨܐ ܣܝ، ܝܘܕ ܙܩܦܐ ܐܠܦ، ܝܐ ܐܘܣܝܐ. ܒܚܫܒܢ ܗܪ ܡܥܢܐ ܐܝܬ ܠܗ، ܚܙܝܬ ܒܪܘܝ ܕܠܐ ܡܘ ܝܠܗ. ܕܚܕ ܐܨܠܐ ܘܐܘܣܝܐ. ܐܘܣܝܐ. ܗܪ ܒܕܗܘ ܡܥܢܐ ܝܠܗ ܐܨܠܐ. ܝܐ ܐܘܣܝܐ. ܪܒܐ ܕܡܦܠܚܝ ܠܗ ܚܕܟܡܐ ܓܗ̈ܐ ܐܘܣܝܐ ܩܐ ܟܬܢܘܬܐ. ܐܝܬ ܗܘܐ ܠܗܘܢ ܒܝܢܐ؟ جوهر، ܗܘܐ ܝܠܗ ܐܨܠܐ، ܗܝ، ܐܨܠܐ ܕܚܕ ܡܢܕܝ. ܗܝ، ܐܨܠܐ ܕܚܕ ܡܢܕܝ، ܗܝ. جوهر ܕܚܕ ܡܢܕܝ. جوهر، ܗܐ؟ ܝܐ. ܠܐ، ܐܘܣܝܐ. ܝܐ. ܓܠܕܐ ܠܐ ܝܘܚ ܡܘܦܠܚܐ ܚܒܪ̈ܐ، ܐܢܫܐ ܡܫܘܝܐ ܝܠܗ، ܠܐ ܝܠܗ؟ ܐܝܬ ܗܘܐ ܠܗܘܢ ܚܕ ܕܡܐ، ܚܕ ܠܫܢܐ، ܘܚܕܐ ܣܦܝܢܘܬܐ، ܘܗܠ ܐܕܝܘܡ ܠܐ ܝܠܗ ܦܝܫܬܐ ܝܕܝܥܬܐ ܒܡܘܕܝ ܫܡܐ ܟܐ ܩܪܝ ܗܘܘ ܠܗ ܓܢܝܗܝ، ܡܢ ܣܒܒ ܦܪ̈ܝܫܐ ܬܫܥܝܬܐ ܩܡ ܝܗܒܐ ܠܗܘܢ ܫܡܐ ܫܡܝܐ. ܡܘܫܟܚܐ ܠܘܟ ܐܘܣܝܐ؟ ܚܙܢ ܚܕ ܪܒܝ، ܠܐܟܐ ܕܘܟܘܢ ܒܛܠܒܢ ܩܐ ܕܐܗܐ ܦܬܐ ܒܠܟܐ ܡܨܝܬܘܢ ܠܗ ܓܘ dictionary ܕܓܢܘܟܘܢ. ܠܐ، ܓܘ ܕܐܗܐ ܦܬܐ. ܓܘ ܕܐܗܐ ܦܬܐ ܠܐ ܟܐ ܦܝܫܬ ܠܗ ܚܘܪܬܐ. ܡܒܝܘܢܐ ܐܢܐ ܛܒܝܥܝܐ ܝܢܐ، ܐܨܠܝܘܬܐ ܐܝܬ ܠܝ ܚܕ dictionary ܐܚܪܢܐ، ܗܘ ܕܐܨܠܝ ܫܘܡܐ. ܡܨܚ ܒܠܟܐ ܚܕ ܦܬܐ ܝܠܗ 14، ܠܐ؟ ܡܘܕܝ ܦܬܐ ܝܠܗ ܐܚܪܬܐ؟ 13، ܪܒܐ ܨܦܝܝ، ܐܢܐ ܡܫܟܚܢ. ܚܛܪ ܓܡܝܬ ܠܐ ܝܠܗ ܚܫܬܐ ܠܚܕ ܦܬܐ ܐܚܪܬܐ؟ ܠܐ ܝܘܢ ܬܦܝܩܐ ܒܝܗ، ܠܐ، ܪܒܐ ܡܢ ܓܠܕܐ. ممكن ܗܘ ܚܒܪܐ ܗܪ ܬܡܐ ܝܠܗ، ܠܐ؟ ܡܢ ܓܠܕܐ، ܗܝ، ܗܪ ܬܡܐ ܝܠܗ. ܡܢ ܓܠܕܐ. ܐܝܡܢ ܕܒܥܝܬ ܠܗ ܚܒܪܐ ܒܝܕܥܝܐ ܟܡܐ ܡܢ ܓܠܕܐ ܪܫܢܐ ܠܕܐܗܐ ܣܦܝܩܘܬܐ، ܗܝ. ܐܢܝ ܠܫܢܐ ܕܥܪܒܝܐ ܬܢܝ نوادر. ܐܢܝ ܡܢܕܝܢ̈ܐ ܟܐ ܩܘܡܝ ܪܒܐ ܚܕܟܡܐ unique situation. ܐܢܝ ܫܡܝ̈ܐ ܒܫܘܪܝܐ ܟܐ ܥܡܪܝ ܗܘܘ ܓܘ ܣܗܡܐ ܬܝܡܢܝܐ ܕܥܪܒܣܬܢ، ܦܝܫܐ ܝܢܐ ܚܕ 4 ܕܩܝܩ̈ܐ، ܘܒܠܝܓܐ ܗܘܘ ܒܐܘܡܢܘܬܐ ܕܐܝܟܪܘܬܐ ܘܒܓܪܬܐ ܕܦܣܩ̈ܐ. ܚܕܘܪܐ ܗܘܘ ܒܥܡܪ̈ܢܐ ܡܫܟܢ̈ܐ ܡܢ ܒܬܪ ܚܕܟܡܐ ܕܪ̈ܐ ܡܢ ܣܒܒ ܙܝܕܬܐ ܕܡܢܝܢܝܗܝ ܘܟܗܝܢܘܬܐ ܘܦܪܝܘܬܐ ܕܦܣܩ̈ܐ، ܦܝܫ ܠܗܘܢ ܐܠܝܨ̈ܐ ܕܦܫܛܝ ܠܓܪܒܝܐ ܩܐ ܡܫܟܚܬܐ ܕܚܕܐ ܐܪܥܐ ܒܘܫ ܡܢܬܐ ܘܡܪܐ ܕܪܥܝܐ ܩܐ ܡܠܝܬܐ ܕܣܢܝܩܘܬܝܗܝ ܦܓܪܢܝܬܐ ܩܐ ܬܘܪܣܝܐ ܦܣܩ̈ܐ ܗܕܟܐ. ܚܕ ܣܗܡܐ ܓܘܪܐ ܡܢܝܗܝ ܡܘܫܚܛ ܠܗ ܒܠܦ̈ܐ ܚܕ ܒܬܪ ܕܗܘ ܐܚܪܢܐ، ܘܥܡܝܪܗ ܩܐ ܚܕ ܙܒܢܐ ܝܪܝܟܐ ܓܘ ܥܪܒܣܬܢ ܓܪܒܝܬܐ. ܗܕܟܐ ܐܬܝܐ ܝܢܐ ܥܪܒܝܐ، ܠܐ ܝܠܗ ܐܬܪܝܗܝ، ܐܕܝܘܡ ܒܝܬ ܢܗܪܝܢ، ܩܕ ܐܕܝܘܡ ܐܡܪܐ ܝܢܐ ܐܬܪܢ ܝܠܗ، ܠܐ ܝܠܗ ܐܬܪܝܗܝ. ܐܬܘܪ̈ܝܐ ܝܗܘܐ ܐܬܪܐ ܕܐܬܘܪ̈ܝܐ. ܐܝܢܐ ܐܚܪܢܐ ܐܬܐ ܠܗܘܢ، ܥܠܘܠ ܣܩ ܠܗܘܢ ܠܕܐܗܐ ܓܒܐ، ܠܓܒܐ ܕܒܒܠܝ̈ܐ. ܚܝܐ ܠܗܘܢ ܬܡܐ، ܕܝ ܢܝܚܐ ܢܝܚܐ ܫܘܪܐ ܠܗܘܢ ܦܠܫ̈ܐ ܫܘܠܐ، ܚܘܛ ܠܗ ܚܘܪܡܫܠܗ. ܥܕܢܐ ܕܡܘܚܡܕ، ܢܒܝܐ ܕܐܣܠܡ، ܗܝ ܥܕܢܬܐ ܐܗܘܠ ܬܡܡ ܫܘܚܠܦ ܠܗ. ܚܝܠܐ ܫܘܚܠܦܐ ܝܢܐ ܪܒܐ. ܒܐܬܝܐ ܝܘܚ ܠܐܟܐ ܥܠ ܒܚܫܒܢ ܥܠ ܚܘܬܡܐ ܕܐܗܐ ܚܘܪܙܢ، ܒܬ ܩܪܚ ܩܬܘܟܘܢ ܡܢܕܪܫ ܡܢ ܟܬܒܐ ܕܟܘܪܣܝܐ ܕܣܠܝܩ، ܡܪܙܐ ܕܘܝܕ، ܘܡܢ ܟܬܒܐ ܕܐܣܝܐ ܦܝܪܐ ܣܪܡܣ. ܐܝܢܐ ܗܘ ܚܒܪܐ ܒܬ ܡܫܟܚܚ ܠܗ ܐܘܣܝܐ. ܠܐܟܐ ܐܗܐ vocabulary ܡܚܙܘܝܐ ܝܠܗ، ܚܙܢ ܐܘܣܝܐ، الجوهر ܐܡܝܪܗ؟ ܐܡܝܪܗ جوهر، ܗܐ، ܗܐ، جوهر، ܗܐ. جوهر، ܝܥܢܝ، ܝܐ ܐܘܣܝܐ. Anyway، ܠܐ ܝܠܗ ܠܐܟܐ، ܠܐ ܝܠܗ ܡܚܙܘܝܐ ܐܘܣܝܐ. ܠܫܢܐ ܐܢܓܠܝܣܝ، ܒܘܫ ܙܘܕܐ ܢܘܟܪܝܐ ܝܠܗ، ܟܬܒܐ ܢܘܟܪܝܐ ܝܠܗ. ܚܕܐ ܐܘܣܝܐ. ܝܐ. ܠܫܢܐ ܕܐܢܓܠܝܣ ܡܘܟܬܒܐ، ܣܒܒ ܐܚܟܝ ܠܫܢܐ ܕܐܢܓܠܝܣ ܚܝܫܐ ܝܠܗ ܒܝܗ. ܒalphabet. ܝܐ، ܐܘܣܝܐ ܠܫܢܐ ܕܐܢܓܠܣ، ܓܘܗܪ ܡܘ ܝܠܗ؟ ܐܘܣܝܐ ܓܪܓ ܗܘܝܐ the spirit, soul، ܠܐ، the soul. Essence, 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 essence. ESSENCE, essence. E. E، ܐܝܐ ܝܠܗ، essence. ܐܝܐ ܝܠܗ. C D E. C D E. Essence. E، essence equal. ܠܐ ܝܠܗ ܡܚܙܘܝܐ. ܠܐ ܒܝܕܥܝܐ. ܠܐ ܦܪܩܚ ܡܢ ܚܘܪܙܢ، ܒܝܕܥܝܐ. ܝܐ، ܡܚܠܝܬܐ ܒܛܠܒܐ ܝܘܚ، ܒܥܝܚ ܗܘܐ ܗܘ ܚܒܪܐ ܕܘܙ ܬܢܚ ܗܘܐ ܠܗ، ܐܝܢܐ ܐܣܝܐ ܣܪܓܘܢ ܡܘܝܐ ܠܗ ܩܬܢ، ܡܘܕܥ ܠܝ ܐܘܣܝܐ ܝܥܢܝ جوهر، essence. ܒܐܬܝܐ ܝܘܚ ܠܚܘܬܡܐ ܕܚܘܪܙܢ، ܡܘܚܒ̈ܝ ܒܢܝ̈ ܐܘܡܬܢ ܘܪ̈ܚܡܢ ܡܘܚܒ̈ܐ، ܗܠ ܕܡܢܕܪܫ ܬܦܩܚ ܒܝܘܟܘܢ، ܡܢ ܪܒܝ ܝܘܠܝܘܣ ܦܛܪܘܣ ܡܢܝ ܘܝܘܢܢ، ܦܘܫܘܢ ܒܫܝܢܐ ܘܐܠܗܐ ܗܘܐ ܬܓܒܪܢܘܟܘܢ، ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟܘܢ.